ວກຜີ ບາງພົບບາງພູມ ບຸນກໍບໍ່ໜັກ ບາບກໍບໍ່ໜັກ ຫຼືບາງທີເດີນທາງເຮືອມາ ຊິໄປເກີດເຮືອລົ້ມເຮືອຂວ້ຳ ຕາຍໃນລະຫວ່າງກາງທາງ ຈິດວິນຍານຍັງຜູກພັນໃນເຮືອ ມັນກໍອາໄສໃນພົບພູມນັ້ນໆ. ບາງພວກກໍອາໄສຕາມຕົ້ນໄມ້ ຍຶດຄອງຕົ້ນໄມ້ເປັນທີ່ຢູ່ຈັ່ງຊີ້ ບາບບໍ່ໜັກ ອັນນັ້ນບໍ່ໜັກນະ. ນັ້ນແຫຼະ ຈັ່ງວ່າຍາດທີ່ພວກເຮົາບໍ່ ຕາຍເປັນພັນກວ່າປີ 2000 ປີ 3000 ປີ ແຕ່ວ່າກໍໄປໃສບໍ່ໄດ້ ເຂົາໄປຕິດຢູ່ໃນເຮືອມັ້ງ ເຂົາໄປຕິດຢູ່ໃນຊັບສົມບັດທີ່ຈົມໄປນຳເຮືອນຳນ້ຳມັ້ງ ເຂົາໄປຕິດໃນສົມບັດທີ່ຝັງໄວ້ໃຕ້ຖົນບ້ານມັ້ງ ເອົາເຊື່ອງໄວ້ໃຕ້ນ້ຳມັ້ງ ໄປຕິດ ນີ້ເອີ້ນວ່າຈິດຕິດທີ່ໄຫນ ຍ່ອມໄປເກີດທີ່ນັ້ນ ພວກນີ້. ບາດນີ້ ເວລາສ່ວນມາກກໍຄືວັດໃດທີ່ອຸທິດບຸນໂດຍບໍ່ສຳເພາະເຈາະຈົງ ກໍເຂົ້າມາ ພໍໄດ້ຂໍຢູ່ຂໍກິນ ຂໍໂມທະນາບຸນກັບວັດນັ້ນໆເດ້. ໂມທະນາກໍພໍເປັນຢູ່ ພໍໄດ້ຢູ່ພວກນີ້ ກໍຄືກຳ ອະກຸສົນລະກຳອັນໜັກ ກໍບໍ່ສົ່ງຜົນໃຫ້ໄປນະລົກ ຫຼືເປັນເປດໄປເສຍທີດຽວ ຫຼືວ່າກຸສົນລະກຳອັນເປັນບຸນບໍ່ສົ່ງໄປສະຫວັນເລີຍທີດຽວ. ຄືຍັງສາລະວົນຢ້ານຫວາດກົວໃນຂະນະທີ່ກຳລັງຊິຕາຍ ໄປເກາະເສົາກະໂດງເຮືອໄວ້ ບາງຄົນກໍໄປກອດ ຫີບສົມບັດໄວ້ມັ້ງ ຈັ່ງຊີ້ນະ. ປະເພດນີ້ກໍຫຼາຍ. ບາງພວກກໍໄປອາໄສຢູ່ໃນສະຖານທີ່ທີ່ໃດທີ່ພູມເທວະດາອັນມີສັກໃຫຍ່ແດ່ ລຸກຂະເທວະດາອັນມີສັກໃຫຍ່ແດ່ ເຂົາບໍ່ໃຫ້ ທີ່ເຂົາບໍ່ໃຫ້ໄປໃກ້ ແຕ່ວ່າມັນຊິມີເຂດຢູ່ຂອງມັນກໍມີ. ພວກຈັ່ງຊີ້ລະຫຼາຍ ພວກທີ່ມາຂໍເສບສ່ວນບຸນ ໂມທະນາສ່ວນບຸນ ພວກຈັ່ງຊີ້ຫຼາຍເດີ້. ນັ້ນແຫຼະ ຈັ່ງວ່າມື້ເປີດສາມໂລກະທາດ ກໍຄືມື້ຈັ່ງຊີ້. ບາດນີ້ເປດບາງຈຳພວກ ເປດບາງຈຳພວກທີ່ເປັນຍາດ ຖ້າເຮົາຟັງແລ້ວຄຳນວນໃຫ້ມັນເຂົ້າໃຈເດີ້. ຈິດສຸດທ້າຍກ່ອນຈະຕາຍ ຫຼືເຂົາມີຄວາມຜູກພັນ ເຂົາມີຄວາມຜູກພັນກັບຜູ້ໃດທີ່ເປັນຍາດຂອງເຂົາ ແມ່ນໄມ່ໃຊ່ຍາດ ແຕ່ວ່າເປັນເພື່ອນ ເປັນເພື່ອນຝູງ ເປັນລຸງ ອາ ອາວ ຫຼືຍາດໂດຍມານດາບິດາ ຫຼືຍາດສາຍໂລຫິດກໍຊ່າງ. ຖ້າພວກປະເພດແບບນີ້ ປະເພດທີ່ວ່າບໍ່ໄດ້ໄປສະຫວັນ ບໍ່ໄດ້ໄປນະລົກເລີຍທີດຽວ ທີ່ກະຈາຍຢູ່ໃນພົບພູມຕ່າງໆ ພວກນີ້ແຫຼະ ພວກທີ່ເຂົ້າມາຂໍເສບສ່ວນບຸນໃນວັດແຕ່ລະວັດ. ແຕ່ບາງວັດກໍມັນບໍ່ເກີດບຸນ ເຂົາບໍ່ໄປເດ້ ຮູ້ຈັກບໍ່ລະ? ວັດທີ່ບໍ່ຝຶກຫັດປະຕິບັດຕົນເອງ ບໍ່ມີການສະມາທິພາວະນາ ພວກນັ້ນ ພວກເຮັດຜິດເບິດໃນພະວິໄນຕ່າງໆນີ້ ເຂົ້າໄປຈັ່ງຊີ້ ກະມັນບໍ່ມີແນວໃຫ້ເຂົາກິນ ເຂົາຊິໄປຫຍັງ ແມ່ນບໍ່ລະ? ນັ້ນແຫຼະ ຈັ່ງວ່າເຮົາເຮັດແຕ່ລະອັນແຕ່ລະຢ່າງ ທີ່ວ່າເປັນຫຍັງຄືວ່າອຸທິດບຸນ ອຸທິດແປວ່າໃຫ້ ໃຫ້ສ່ວນຜົນທານບຸນກຸສົນກຳດີ ມານດາບິດາຂອງຂ້າພະເຈົ້າທັງໝົດ ຍາດທັງໝົດ ເຈົ້າກຳນາຍເວນທັງໝົດ ຕະຫຼອດທັງສັບພະສັດ ນັ້ນແຫຼະ ເວົ້າລວມວ່າຕະຫຼອດທັງສັບພະສັດ. ຢ່າງນັ້ນເຮົາຊິເປີດໄວ້ຕະຫຼອດເລີຍ ເປີດໃຫ້ສັບພະສັດທັງຫຼາຍເຂົ້າມາໂມທະນາສ່ວນບຸນ ຫຼືເຂົ້າມາອາໄສເຮົາໄດ້ເລີຍ. ຄຳວ່າເປີດນີ້ ເປີດໄວ້ເລີຍນີ້ ບຸນກຸສົນອັນໃດທີ່ຈະເກີດຂຶ້ນແລ້ວຈາກກາຍ ວາຈາ ໃຈຂອງຂ້າພະເຈົ້າ ດ້ວຍອຳນາດແຫ່ງພຸດທານຸພາບນະ ແລະດ້ວຍສັດຍາທິຖານແຫ່ງຂ້າ ຂໍທ່ານທັງຫຼາຍເຫຼົ່ານັ້ນ ເມື່ອໄມ່ມີທີ່ເພິ່ງພາອາໄສ ຂໍທ່ານທັງຫຼາຍເຫຼົ່ານັ້ນ ຂໍສັດທັງຫຼາຍເຫຼົ່ານັ້ນ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ ຈົ່ງມາຮ່ວມອະນຸໂມທະນາກັບຂ້າພະເຈົ້າໄດ້ຕະຫຼອດການທຸກເມື່ອ. ນີ້ຄືເຮົາເປີດ ຢາກບອກລະ ຕະຫຼອດການທຸກເມື່ອ ມາໄດ້ຕະຫຼອດ. ຈັ່ງວ່າເປີດບຸນໄວ້ ໄດ້ເວົ້າຄຳສັບສັ້ນໆງ່າຍໆວ່າເປີດບຸນໄວ້ຊື່ດອກ. ແລ້ວກະຕາມທຳມະດາແລ້ວ ຄົນທີ່ມີບຸນມາກ ຫຼືສ້າງບາລະມີມາມາກ ແລ້ວກະເປັນຫຍັງຄືວ່າມີເທວະດາຕາມປົກປັກຮັກສາມາກ. ຄຳວ່າເທວະດາຕາມປົກປັກຮັກສາມາກະຄືສິ່ງທີ່ເຂົາເຈົ້າ ຕອນທີ່ເປັນມະນຸດຊາດໃດພົບໃດກໍໄມ່ຮູ້ ເຂົ້າໃຈບໍ່ນີ້? ກໍຈື່ບໍ່ໄດ້. ເຄີຍພາພວກນັ້ນທຳຄຸນງາມຄວາມດີ ເຄີຍພາທານ ເຄີຍພາຮັກສາສິນ ເຄີຍພາໄປພາວະນາ ເຄີຍພາຂົນຂວາຍໃນທາງບຸນ ເຄີຍແນະນຳເຂົາຈົນເຂົາໄດ້ໄປເກີດໄປເປັນເທວະດາແຕ່ລະຊັ້ນ ຫຼື ພົມມະໂລກກະຊ່າງ ພວກນັ້ນແຫຼະຊິຍ້ອນກັບຄືນມາຮັກສາເຮົາເອງ. ພວກນັ້ນແຫຼະ ທີ່ເພິ່ນມາເວົ້າລວມໄວ້ວ່າບຸນເປັນທີ່ເພິ່ງຂອງສັບພະສັດ. ແຕ່ວ່າເຂົາເຈົ້າບໍ່ອະທິບາຍຂະຫຍາຍຄວາມແບບນີ້ຊື່ໆ ເຂົາເຈົ້າເວົ້າສັ້ນ. ທີ່ເຮົາຕ້ອງອະທິບາຍຂະຫຍາຍຄວາມນະ ວ່າ ຄືພວກທີ່ເຄີຍພາທຳບຸນທຳທານ ທຳຕ່າງໆນານາສາລະພັດ ແລ້ວເຂົາໄດ້ເກີດພົບພູມທີ່ດີ ເຂົາກໍຈື່ເຮົາໄດ້ຄືມື້ວານນີ້ເດ້ ເຂົ້າໃຈບໍ່ລະ? ສະຫວັນກະຊ່າງ ເຂົາກໍຈຳໄດ້. ອັນນີ້ເປັນບຸກຄົນທີ່ເຮົາເຄົາລົບນັບຖື ເປັນບຸກຄົນທີ່ພາເຮົາສ້າງຄຸນງາມຄວາມດີນີ້ ເຮົາເລີຍໄດ້ໄປເກີດສະຫວັນຊັ້ນນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ພົມມະໂລກຊັ້ນນີ້ ໄລ່ເຂົ້າໄປຈົນຮອດສຸດທາວາດພຸ້ນ ນັ້ນແຫຼະ ໄລ່ໄປຮອດສຸດທາວາດ ເປັນອະນາຄາມີແລ້ວ ເຂົາກໍເຫັນເຮົາ ເຂົາກໍລົງມາໄດ້ຄືກັນ ຈັກບໍ່? ຫາກບໍ່ແມ່ນມາເກີດເດ້ ມາຮັກສາ ຫຼືວ່າມາບອກ ຫຼືວ່າອັນໃດອັນໜຶ່ງ ທີ່ປົກປ້ອງນັ້ນເອງ. ແລ້ວຈຶ່ງບອກວ່າ 18 ລ້ານໂກດພຸ້ນ ວ່າຊັ້ນຊິວ່າບໍ່? ແລ້ວເຮົາພາເຮັດມານີ້ມັນເທົ່າໃດແລ້ວນະ? ເໝືອນກັນກັບພວກເຮົາທັງຫຼາຍດຽວນີ້. ສົມມຸດວ່າບໍ່ທັນໄດ້ເຖິງນິບພານ ແຕ່ລະຄົນໄປຕົກຄ້າງພົມມະໂລກຊັ້ນໜຶ່ງ ຊັ້ນສອງ ຊັ້ນສາມ ກໍແລ້ວແຕ່. ພວກນີ້ຕົກຄ້າງນຳເທວະດາ ບາງພວກກໍໄປຕົກຄ້າງທີ່ພູມເທວະດາ ຫຼື ລຸກຂະເທວະດາ. ມັນຊິຈື່ໄດ້ວ່າຄົນຜູ້ນີ້ໄປນີ້ ໄປນີ້ນີ້ ເອົ້າ ຜູ້ນີ້ເດ້ ນີ້ອາຈານກູເດ້ນີ້ ນີ້ຫົວໜ້າກູເດ້ນີ້ ຜູ້ພາກູເຮັດບຸນເຮັດທານ ກູຈັ່ງໄດ້ມີມື້ນີ້ ຈັກບໍ່ລະ? ນັ້ນແຫຼະ ໄປທາງໃດກໍເລີຍປອດໄພ ຄືເຮົາພວກດຽວນີ້ແຫຼະ. ບໍ່ແມ່ນວ່າເຂົາໄປຮຽກຮ້ອງໃຫ້ມາເດ້. ຄົນເຮົາທີ່ເຄົາລົບນັບຖືກັນເພາະວ່າຫຍັງ? ເພາະວ່າຄວາມດີ ຄວາມຈິງໃຈ ຄວາມບໍລິສຸດໃຈໃນການຊ່ອຍເຫຼືອ ໃນການແບ່ງປັນ ໃນການແນະນຳ ໃນການພາກະທຳ ແລະທີ່ສຸດກໍຄືໄມ່ຫວັງສິ່ງໃດຕອບແທນຈາກບຸກຄົນທີ່ເຮົາຊ່ອຍເຫຼືອ ແບ່ງປັນ ພາໃຫ້ທານ ຮັກສາສິນ. ຄືຄົນມາບວດນີ້ແຫຼະ ມາແບບໃດກໍຊ່າງ ໃຫ້ບວດເບິດ ໃຫ້ໂອກາດ ເຂົ້າໃຈບໍ່ລະ? ແຕ່ວ່າຄົນຜູ້ນັ້ນຊິໃຫ້ໂອກາດຕົວເອງບໍ່? ສົມມຸດວ່າຜູ້ນັ້ນບວດໄປຈົນຕາຍ ບໍ່ເຖິງທີ່ສຸດ ເອົາ ໄປຕົກຄ້າງສະຫວັນດາວະດຶງມັ້ງ ດຸສິດມັ້ງ ນິມມາມັ້ງ ຫຼັງຈາກຕາຍໄປແລ້ວ ມັນໄປນຶກເຖິງຄຸນງາມຄວາມດີທີ່ເພິ່ນພາເຮັດ ທີ່ຕົວເອງເຮັດໄວ້ນັ້ນແຫຼະ ວາບ ຕາຍຂາດຕາຍໄປເກີດຢູ່ໃນສະຫວັນຊັ້ນນັ້ນ. ສົມບັດ ທິບພະຍະສົມບັດທັງຫຼາຍເຫຼົ່ານີ້ ເຮົາໄດ້ມາແບບໃດນໍ? ເນຍ ມັນຊິຄິດເຖິງເດ້. ອໍ ເພາະວ່າໄດ້ສວດມົນ ໄດ້ພາວະນາ. ອໍ ອາຈານໃຫ້ກູບວດ ອາຈານພາກູຝຶກຫັດປະຕິບັດທຳ ອາຈານພາກູຊົງຊານ ຈະເລີນຊານ ອາຈານພາສອນກູແບບນີ້ ຊິຄິດເຖິງ ເຂົ້າໃຈບໍ່ລະ? ມັນເປັນມື້ວານຂອງເຂົາ ແມ້ນວ່າແສນປີແລ້ວກໍຊ່າງ ເປັນມື້ວານຂອງເຂົາ ຄືເຂົາຍັງຄິດເຖິງເຮົາ. ນີ້ແຫຼະການປົກປັກຮັກສາຂອງໝູ່ເທບເທວະດາອິນພົມທັງຫຼາຍ. ເປັນຫຍັງເຂົາຄືປົກປັກຮັກສາບຸກຄົນຜູ້ຈັ່ງຊັ້ນ? ເພາະບຸກຄົນຜູ້ຊັ້ນເປັນຄົນທີ່ພາຄົນສ້າງຄຸນງາມຄວາມດີ ພາຄົນສ້າງ ກໍໄດ້ຕອນເປັນຄົນນີ້ເດ້ ຢາກວ່າລະ ພາເຮັດໄວ້. ອີເວົ້າເໝືອນພະສີວະລີ ພະສີວະລີຊາດນີ້ເກີດມາເປັນສາມະເນນສີວະລີນ້ອຍໆ ບັນລຸອະລະຫັນນະ. ຊິໄປຢ້ຽມພະໂຄຕິກະ ພະໂຄຕິກະຕາຍຢູ່ໜ້າຖ້ຳ. ພະພຸດທະເຈົ້າຖາມ ອານົນ ຖ້າເຮົາເດີນທາງທີ່ມັນສະດວກສະບາຍ ແລ້ວກະໄກປະມານໃດ? ພະອານົນບອກວ່າ 60 ໂຍດ ພະເຈົ້າຂ້າ ໄກໂພດ. ຖ້າໄປທາງລັດ ຂ້າມພູຂ້າມຜາຂ້າມເຂົາ ໄດ້ບໍ່? ມີບໍ່? ມີ ພະເຈົ້າຂ້າ. ໄກປານໃດ? ໂອ້ 10 ໂຍດ ພະເຈົ້າຂ້າ. ນັ້ນ ສີວະລີມາບໍ່? ນັ້ນ ເພິ່ນຖາມ. ສີວະລີມາຢູ່ ພະເຈົ້າຂ້າ ຢູ່ທາງຫຼັງ. ເຮົາຊິໄດ້ອາຫານການຢູ່ ແລະ ຫົນທາງການເດີນທາງໃນຄວາມສະດວກສະບາຍ ເພາະວ່າສີວະລີ. ຫາກບໍ່ແມ່ນພະສີວະລີດົນບັນດານເດ້. ໄປເລື້ອຍ ຕະຫຼອດ 1 ໂຍດ ຈັກວ່າຄື 16 ກິໂລແມ່ນບໍ່ລະ? ຕະຫຼອດ 16 ກິໂລ ແລ້ວຫົນທາງນີ້ກໍແປນດີ ຍ່າງງ່າຍສະບາຍ ສະດວກເບິດ ບໍ່ມີຂວາກ ບໍ່ມີໜາມ ບໍ່ມີຫີນ ບໍ່ມີຫຼຸມ ມັນເປັນທາງໂລ່ງໆ ຕຽນໆ. ພໍແຕ່ເຖິງ 16 ກິໂລປຶບ ມີໂລດກະທ່ອມຕ່າງໆ ທີ່ໄດ້ພັກໄດ້ຜ່ອນນັ້ນນະ ມີໂລດອາຫານການຢູ່ການກິນ ຫຼືນ້ຳໃນ ອຳນວຍຄວາມສະດວກທຸກຢ່າງ. ພູມເທວະດາ ລຸກຂະເທວະດາ ແລະ ຕະຫຼອດທັງອາກາດເທວະດາ ລົງມາດົນບັນດານໄວ້ ຮຽກມັນ ນັ້ນແຫຼະ ເປັນຈັ່ງຊັ້ນ. ເພາະວ່າຫຍັງ? ເຈົ້ານາຍເຂົ້າມາ ຫົວໜ້າເຂົ້າມາ ອາຈານເຂົ້າມາ ເຂົ້າໃຈບໍ່ລະ? ຜູ້ພາບຳເພັນສ້າງຄຸນງາມຄວາມດີເຂົ້າມາ ຄືພະສີວະລີນັ້ນເອງ. ພະສີວະລີມາເກີດເປັນມະນຸດແລ້ວ ເປັນເນນແລ້ວ ບວດແລ້ວ. ແຕ່ພວກນັ້ນ ເຈົ້ານາຍເຮົາມາ ຫົວໜ້າເຮົາມາ ອາຈານເຮົາມາແລ້ວນີ້ ພຸ້ນເຂົາເຮັດບູຊາຄຸນອາຈານເຂົາພຸ້ນ ຈັກບໍ່ລະ? ແຕ່ພວກນີ້ກໍມີຜົນພອຍໄດ້ໄປນຳ ຈັກບໍ່ລະ? ພວກນີ້ ເຂົາບໍ່ໄດ້ເຮັດບູຊາພະພຸດທະເຈົ້າເດ້ ເຂົາເຮັດບູຊາ ເຂົາເຮັດຕ້ອນຮັບ ຫຼື ສະໜອງຄຸນຂອງພະສີວະລີ ແລະ ຄົນທີ່ມາກັບພະສີວະລີກໍເລີຍໄດ້ຮັບຄວາມສະດວກສະບາຍໄປພ້ອມ ຈັ່ງຊັ້ນ. ນັ້ນແຫຼະ ນີ້ຄືທີ່ມາຂອງວ່າ ບຸນເປັນທີ່ເພິ່ງຂອງສັບພະສັດກໍດີ. ບໍ່ແມ່ນຢູ່ຊື່ໆ ຊິໄປເອີ້ນຫຍັງ ບຸນຮັກສາເທວະດາຄຸ້ມຄອງເດີ ຊັ້ນ. ເອົາຄວາມໂລບພາວ່າຈັ່ງຊັ້ນ ແລ້ວມັນຊິໄປຮັກສາຄຸ້ມຄອງມາແຕ່ທາງໃດ? ນີ້ແຫຼະຈັ່ງວ່າ ຈັ່ງແນະນຳສັ່ງສອນໃຫ້ທຸກຄົນວ່າ ພວກເຮົານີ້ເຂົ້າມາເຫັນກັນແລ້ວ ຢູ່ນຳກັນແລ້ວນີ້ ໃຫ້ຮັກກັນ ເມດຕາເຊິ່ງກັນແລະກັນ ດຸດດັ່ງແຂນຂາ ອະໄວຍະວະດຽວກັນ ຢ່າທອດຖິ້ມກັນ ແລະ ໃຫ້ເຫັນອົກເຫັນໃຈກັນ ຕັກເຕືອນກັນແລ້ວຕັກເຕືອນກັນອີກ ຈົນກວ່າວ່າບໍ່ອາດສາມາດທີ່ຕັກເຕືອນໄດ້ ຂັບອອກ ເຂົ້າໃຈບໍ່ລະ? ຖ້າຕັກເຕືອນບໍ່ໄດ້ແລ້ວ ໄລ່ໜີຢູ່ເດ້. ໂອ້ຍ ປະເພດວ່າຕັກເຕືອນນີ້ ຈົນວ່າມັນໜີເອົາເອງພຸ້ນເດ້ ບໍ່ທຳມະດາເດ້ ຄືມັນຢູ່ບໍ່ໄດ້ ມັນຮ້ອນ ມັນໄໝ້ຫົວໃຈມັນ. ຖ້າຊິວ່າໄລ່ໜີ ມັນທັນໄດ້ໄລ່ປານໃດດອກ ແຕ່ວ່າມັນຮ້ອນ ມັນໄໝ້ເອົາເອງ ມັນໄປເອົາເອງ ມັນໜີເອົາເອງເດ້. ເກີດປະທະກັນເອງດອກ ພວກຈັ່ງຊີ້ ນັ້ນແຫຼະ. ແຕ່ເຂົາບໍ່ຮູ້ຈັກເດ້ວ່າເຮົາຕັກເຕືອນ ຈະເຮັດຈັ່ງຊັ້ນ ຈະເຮັດແບບນີ້ ໃຫ້ເຮັດແບບນັ້ນແບບນີ້ ຫຼືໃຫ້ກຸສະໂລບາຍ ຫາເຄື່ອງຢູ່ເປັນຂອງຕົນ ບໍ່ໃຫ້ເຮັດ ຍັງເຂົ້າໃຈວ່າເຈົ້າຂອງເດັ່ນ ເຈົ້າຂອງດີ ເຂົ້າໃຈບໍ່ລະ? ຖ້າເຈົ້າຂອງ ຖ້າດີແລ້ວ ຄັນໄປຕິຜູ້ອື່ນ ໄປຄຸມຜູ້ອື່ນ ໄປຕຳໜິຕິຜູ້ນັ້ນຜູ້ນີ້ ຕິໃນທາງທີ່ຜິດຊ້ຳແໝ ຕິແບບເອົາແຕ່ໃຈຈັ່ງຊີ້ນະ. ນັ້ນແຫຼະ ເຮົາກໍບອກວ່າ ບໍ່ຕ້ອງເຮັດຫຍັງດອກ ໄປອ່ານໜັງສືພະໄຕປິດົກໄປ ເຮັດນັ້ນເຮັດນີ້ ກໍບໍ່ເຮັດນຳ. ຍັງອະທິບາຍເຫດຜົນອັດຕາຕົວຕົນຂອງເຈົ້າຂອງ ບໍ່ໄດ້ເດ້ຄັບ ມັນຕ້ອງຈັ່ງຊັ້ນຈັ່ງຊີ້ຈັ່ງຊີ້. ເຮົາກໍບໍ່ໄດ້ໄລ່ເດ້ ມັນຍັງມີເຫດການເຮັດໃຫ້ໜີເອົາເອງດອກ. ມັນຍັງມີຜູ້ຄັນແຂ້ວຢູ່ແລ້ວ ຮຽກວ່າ ໄປເອົາເອງ. ຈັ່ງວ່າເຮົາມາເຫັນກັນ ມາຮູ້ກັນແລ້ວ ຄົນທັງຫຼາຍເບິດຢູ່ນີ້ ທີ່ບໍ່ເຄີຍເປັນພໍ່ເປັນແມ່ ເປັນຄູ ເປັນອາຈານ ລຸງປ້າອາອາວ ຍາດສະໜິດມິດສະຫາຍ ທີ່ເຄີຍທຳບຸນທຳກຳມານຳຮ່ວມກັນ ບໍ່ມີຈັກຄົນເດີ. ບອກວ່າພວກເຮົານີ້ໃຫ້ຮັກກັນດຸດດັ່ງແຂນຂາ ອະໄວຍະວະດຽວກັນ ສາມັກຄີກັນ ຕັກເຕືອນຊຶ່ງກັນແລະກັນ. ຖ້າບອກແລ້ວເຕືອນແລ້ວ ບ້າ ມັນຈະເປັນ 10 ຄັ້ງ ຫຼື 20 ຄັ້ງບຸເນາະ ຕັ້ງແຕ່ເຮົາແນະແນວໃຫ້ຢູ່ຕະຫຼອດ ຕະຫຼອດຢູ່ນີ້ ປານນັ້ນກໍຍັງບໍ່ຟັງ ດື້ດຶງ. ສຸດທ້າຍແລ້ວມັນຍັງມີຄູ່ອາຄາດກັນ ມັນຊິຊັດກັນເອງດອກເນາະ. ພະພຸດທະເຈົ້າບໍ່ໄດ້ໄລ່ພະຍາມານຜູ້ກໍ່ກວນ ຄືພະຍາປະລະນິມມິຕະວະສະວັດຕີມານ ພຸດທະເຈົ້າບໍ່ເຄີຍທຳລາຍຫຍັງເດ້ ແມ່ນບໍ່? ເຮັດຈັ່ງໃດກໍສູ້ເພິ່ນບໍ່ໄດ້ ເພິ່ນກໍບໍ່ວ່າອີ່ຫຍັງ. ເພິ່ນມີແຕ່ບອກໄປທາງດີ ແລ້ວກໍແລ້ວໄປ ຫາຍໄປ. ສຸດທ້າຍເຫັນບໍ່ບາດ ຄູ່ອາຄາດມັນເກີດມາ ພະອຸປະຄຸດທີ່ເກີດມາບາດນີ້ ຊັດເອົາເຕັມທີ່ ເຫັນບໍ່ລະ? ເອີຍ ເຮັດອີ່ຫຍັງມາກູສູ້ເບິດ. ພະອຸປະຄຸດມາທຳລາຍງານສະຫຼອງເຈດີຂອງພະເຈົ້າອະໂສກ ເຮັດເປັນຝົນໄຟມາ ເພິ່ນກໍເຮັດລົມພັດໜີໄປສູ່ຈັກກະວານໃໝ່ ເສື່ອມສະຫຼາຍໄປເລື້ອຍ ເຮັດເປັນຫອກດາບເຫຼົາແຫຼມປືນໄຟ ເຮັດຫຍັງມາເພິ່ນກໍສູ້ໄປເບິດ. ເຮັດເປັນພະຍານາກເປົ່າໄຟມາ ເພິ່ນກໍເຮັດ ເພິ່ນກໍດົນບັນດານໃຊ້ມະຫິດທະລິດຂອງເພິ່ນເອງ ເຮັດເປັນຄຸດໃຫຍ່ ຫຍຸມເອົານາກໄປກິນຢູ່ໝ່ອງອື່ນພຸ້ນ ຈັ່ງຊີ້ແຫຼະ. ເຮັດເປັນເສືອມາ ເພິ່ນກໍເຮັດເປັນຍັກ ຕີກະບອງໃສ່ຕາຍຊ້ຳ ຈັ່ງຊີ້. ເຮັດເປັນຍັກມາ ກູເຮັດຍັກໃຫຍ່ກວ່າ. ສຸດທ້າຍເອົາໄປເອົາມາແລ້ວ ເພິ່ນເອົາດຶງປະຄົດເອວມາ ເພິ່ນກໍເປົ່າພຽງໄປບາດດຽວພຸ້ນ. ເສກໝາເນົ່າໃສ່ຄໍໄວ້ຕິ ມັດໄວ້ ມັດໃສ່ພູເຂົາໄວ້ ຕີນຖືກພູເຂົາຕະເຕີມໆຢູ່. ເຮັດຈັ່ງໃດກໍສູ້ກັນບໍ່ໄດ້ນະ. ເຮັດອີ່ຫຍັງມາສູ້ເບິດ ຢ່າງທໍລະມານນີ້ແຫຼະ. ນັ້ນແຫຼະ ເອີ້ນວ່າຄູ່ອາຄາດກັນ. ມັນຍັງມີຄູ່ປາບກັນ ຄູ່ປັບຄູ່ປາບ ມັນຍັງມີຢູ່ໃນຫັ້ນແຫຼະ. ສຸດທ້າຍແລ້ວກໍລະລຶກນຶກເຖິງພະພຸດທະເຈົ້າໄດ້ບາດນີ້ ໂອ້ຍ ພຸດທະເຈົ້າ ກູເຮັດ ພະຍາຍາມຂັດຂວາງເຖິງ 100 ຄັ້ງ ຊິເຮັດໃຫ້ເຮົາເຈັບຊ້ຳນ້ຳໃຈແມ້ພຽງຄັ້ງດຽວບໍ່ມີເລີຍ. ຄິດເຖິງເດ້. ແຕ່ວ່ານີ້ສາວົກແຄ່ປາຍແຖວເກີດເມື່ອວານນີ້ ມຶງເປັນຫຍັງມາເຮັດກູຄັກແທ້ ກໍຈົ່ມໄປຜູ້ດຽວແລ້ວ ທັງດົນ ທັງສູດດົມໝາເນົ່າເຂົ້າໄປອີກ. ສົ່ງກະແສຈິດໄປ ພະອິນ ຊ່ອຍແກ້ໝາເນົ່າໃຫ້ແດ່. ເຂົ້າໄປຫາທ້າວມະຫາພົມ ຊ່ອຍແກ້ໝາເນົ່າ. ໂອ້ຍ ເຮັດບໍ່ໄດ້. ອັນນັ້ນເພິ່ນເປັນພະຜູ້ມີບຸນມາກ ເປັນຜູ້ມີມະຫິດທິລິດເກີນໄປ ແລະ ອະລິຍະສົງສາວົກຂອງພຸດທະເຈົ້າອົງນັ້ນເປັນຜູ້ປະເສີດ. ຄຳໃດກໍເປັນຄຳນັ້ນ ບໍ່ມີຜູ້ໃດອາດສາມາດທີ່ແກ້ສັດຍາທິດຖານຂອງເພິ່ນໄດ້ດອກ ວ່າຊັ້ນ. ຈົນວ່າເຂົາເຈົ້າສະຫຼອງເຈດີ 7 ປີ 7 ເດືອນແລ້ວ ຈັ່ງມາແກ້ໃຫ້. ນຶກເຖິງຄຸນພະພຸດທະເຈົ້າທີ່ຖືບຕຶ້ມໆຢູ່ຫັ້ນ ນຶກເຖິງໄປນຶກເຖິງມາທັງໄຫ້ ຊັ້ນແລ້ວ ນຶກເຖິງໄປນຶກເຖິງມາ ເອີຍ ຂຶ້ນຊື່ວ່າປາດຖະໜາໂພທິຍານ ເອີຍ ພຸດທະເຈົ້າເກັ່ງທີ່ສຸດ. ຂະໜາດສາວົກປາຍແຖວສ່ຳນີ້ກໍຍັງເກັ່ງຂະໜາດນັ້ນ ພຸດທະເຈົ້າເກັ່ງທີ່ສຸດ. ບາ ເຮົາຊິບໍ່ເຄີຍຢູ່ບໍ່? ເຮົາຢາກເປັນພະພຸດທະເຈົ້າຄືກັນລະເວີຍ. ພໍແຕ່ໄດ້ຍິນຄຳວ່າ ເຮົາກໍປາດຖະໜາຄວາມເປັນພະພຸດທະເຈົ້າເໝືອນກັນ. ຫູເພິ່ນໄດ້ຍິນປິ້ງທັນທີເລີຍ. ໄປຂໍຟັງຊ້ຳອີກເທື່ອໜຶ່ງ ເມື່ອກີ້ທີ່ທ່ານວ່າອະໄລເຫຼີ? ແມ້ເຮົາເອງກໍປາດຖະໜາຄວາມເປັນພະພຸດທະເຈົ້າ. ຟັງຊ້ຳສອງຄັ້ງສາມຄັ້ງ ຈັ່ງແກ້ໃຫ້ເດ້ນັ້ນ. ທ່ານພູດຢ່າງນັ້ນຈິງຫຼືໄມ່? ຈິງ. ແລ້ວຈັ່ງແກ້ອອກມາໃຫ້. ຖ້າວ່າຈິງ ເອົ້າ ຂໍໃຫ້ທ່ານເປີດເຜີຍຕົວເອງ ຫຼືວ່າທ່ານເກີດມາເຄີຍເຫັນຮູບຮ່າງກາຍພະພຸດທະເຈົ້າເປັນແບບໃດ ໃຫ້ທ່ານສະແດງໃຫ້ໄດ້ບໍ່? ຄືສະແດງຮ່າງກາຍ ຮູບຮ່າງກາຍພະພຸດທະເຈົ້າເປັນແບບນັ້ນແບບນີ້ ຕະຫຼອດທັງພະສາວົກເດີ ກໍເຮັດໃຫ້. ແຕ່ວ່າສັນຍາກັນກ່ອນນີ້ ປາບພະຍົດລົງ ເຫັນບໍ່? ຖ້າຜູ້ຂ້າສະແດງເປັນຮູບຂອງພະພຸດທະເຈົ້າໄດ້ ທ່ານນະຢ່າມາໄຫວ້ຜູ້ຂ້າເດີ ຊັ້ນ. ເຫັນບໍ່ລະ? ເອົາ ກະຊັ້ນກະຕຽມຕົວ ຕຽມຕົວ ເກີດກາຍເປັນພຸດທະເຈົ້າ ຍ່າງອອກມາທຳ ຢູ່ໃນລະຫວ່າງເປັນຫົວໜ້າໝູ່ຂອງສາວົກ 500 ທາງນີ້ກໍຫຼົງລືມສະຕິຄືກັນ ຈັກວ່າລະ ວ່າຊິບໍ່ໄຫວ້ ກໍໄຫວ້ຕົວະ ເປັນພະພຸດທະເຈົ້າມາສັກຄູ່ໜຶ່ງ ປ່ຽນປຶບ ມາທັນທີ ເຫັນບໍ່ລະ? ເອົ້າ ຄືສັນຍາກັນແລ້ວວ່າຊິບໍ່ໄຫວ້ ຂ້ອຍບໍ່ໄດ້ໄຫວ້ເຈົ້າ. ນັ້ນ ປັນຍາມັນເກີນກັນເດ້. ຂ້ອຍໄຫວ້ພະພຸດທະຮູບ ຈັກວ່າຮູບເໝືອນພະພຸດທະເຈົ້າແຫຼະ ນັ້ນແຫຼະ ຂ້ອຍໄຫວ້ພະພຸດທະຮູບ. ບັດຄິດວ່າ ກໍແມ່ນເດ້ເນາະ ກູແປງເປັນພະພຸດທະເຈົ້າເດ້ ເຂົາຈັ່ງໄຫວ້ກູ ຊັ້ນ. ຖ້າກູເປັນກູຢູ່ ເຂົາກໍບໍ່ໄຫວ້ກູ ເຂົາກໍຜູກຄໍກູໃສ່ໝາເນົ່າຊ້ຳ. ແນ່ ປັນຍາມັນແພ້ກັນ ມັນມີຢູ່ ເພິ່ນເອີ້ນຄູ່ປັບ. ນີ້ແຫຼະ ຄູ່ປັບມັນມີຢູ່ ຄູ່ປັບຄູ່ອາຄາດ ຂ້າກັນໄດ້ເລີຍພວກນີ້. ເຂົາເຄີຍຂ້າກັນຕາຍມາແລ້ວເດ້ນັ້ນ ພໍແຮງເດ້. ນັ້ນແຫຼະ ຫຼາຍຢ່າງທີ່ພວກເຮົາຕ້ອງຮຽນຮູ້ ຄືກັນທີ່ບອກມາເລື້ອຍໆ ເວລາໃຫ້ທານຫຍັງຢ່າຂໍເດີ. ມັນໄດ້ຍິ່ງກວ່າຂໍ ຍິ່ງກວ່າຂໍເລີຍ ໄດ້ສິ່ງທີ່ປະເສີດກວ່າຊັບສົມບັດອັນເປັນ ແມ້ກະໂລກິຍະສົມບັດ ຕະຫຼອດທັງທິບພະຍະສົມບັດທັງຫຼາຍ ບໍ່ໄດ້ອາດເສດສ່ຽວຂອງພະນິບພານດອກ ຮູ້ຈັກບໍ່ລະ? ບໍ່ຫາເຕົ້າເຖິງພະນິບພານກໍໄດ້ ບໍ່ໄດ້ອາດເສດສ່ຽວຂອງພະໂສດາບັນຊ້ຳ. ພະໂສດາບັນເກີດອີກບໍ່ເກີນເຈັດຊາດນະ ແນ່ ອັນພວກເຈົ້າເກີດລ້ານຊາດ ລວຍລ້ານຊາດກະຊ່າງ ມຶງກະທຸກຄືເກົ່ານັ້ນແຫຼະ. ມຶງກະເກີດມາຫິວຮ້ອນໜາວ ປວດຫົວປວດແຂ້ວ ປວດຫຼັງປວດແອວ ຖືກຫຍ້າບາດ ຖືກຢຽບໜາມ ສາລະພັດ ຈັກຊິອຸບັດຕິເຫດ ສຸດທ້າຍມັນກໍປ່ວຍ ມັນກໍເຈັບຄືກັນນັ້ນແຫຼະ ແລ້ວກໍຕາຍ ຕາຍແລ້ວກໍເກີດອີກ. ແຕ່ພວກນັ້ນເຂົາເຈົ້າບໍ່ເກີນເຈັດ ຈັກວ່າລະ ຄັນດີ ໂລກິຍະສົມບັດບໍ່ໄດ້ເສດສ້ຽວ. ຄຳວ່າໂລກິຍະສົມບັດ ແມ່ນເຈົ້າຊິລວຍເປັນເສດຖີມະຫາເສດຖີເທົ່າໃດແສນລ້ານກໍຕາມ ບໍ່ໄດ້ເສດສ້ຽວຂອງສົມບັດອັນເປັນທິບເດ້ ບໍ່ໄດ້ເສດສ້ຽວເດ້ ຈັກບໍ່ລະ? ຮຽກວ່າທິບພະຍະສົມບັດຂອງໝູ່ເທບເທວະດາທັງຫຼາຍ ໂລກິຍະສົມບັດນີ້ບໍ່ໄດ້ເສດສ້ຽວ. ນັ້ນແຫຼ້ວ ເພາະວ່າຫຍັງ? ໃນຂະນະທີ່ເຂົາຍັງມີຊີວິດ ໃນຂະນະທີ່ເຂົາຍັງຢູ່ໃນວິມານອັນນັ້ນ ເຂົາບໍ່ໄມ່ແກ່ ໄມ່ເຈັບ ໄມ່ປ່ວຍ ລໍເວລາຕາຍຢ່າງດຽວ ຈັກບໍ່ລະ? ພວກນີ້ເຈົ້າຕິ ທອງຄຳກູມີນີ້ 1000 ຕັນນີ້ເນາະ ຜູ້ດຽວນີ້ ລົດກູມີນີ້ 200 ຄັນ 1000 ຄັນ ມີທຸກຍີ່ຫໍ້ ນັ້ນນີ້ກູມີເບິດທຸກຢ່າງ ຄົບເບິດ ເຈົ້າກໍປ່ວຍ ວ່າຊັ້ນ ເຈົ້າກໍເຈັບແຂ້ວປວດຫົວ ເຈົ້າກໍຖືກນ້ຳຖ້ວມ ເຈົ້າກໍຖືກໄຟໄໝ້ ເຈົ້າກໍຖືກຟ້າຜ່າ ເຈົ້າກໍຕ້ອງມີອຸປະສັກສາລະພັດ ແລ້ວສຸດທ້າຍແລ້ວເຈົ້າກໍແກ່ງ່ອມແງ່ມ ດີບໍ່ດີເຈົ້າກໍເປັນອຳມະພຶກອຳມະພາດ ໂອ້ຍ ຊື່ວ່າຊິຕາຍ ທຸກທໍລະມານຄືຫຍັງ. ນັ້ນແຫຼ້ວ ມັນຕ່າງກັນບໍ່ລະ? ເງິນທີ່ມີມາໄດ້ເຈົ້າກໍຊື້ບໍ່ໄດ້ເດ້ນະ ຄວາມປ່ວຍກັບຄວາມຕາຍເນາະ. ບັດນີ້ເທວະດານີ້ ເຖິງອາຍຸ 100 ປີທິບ ຕາຍປຶບໂລດເດ້ລະນະ ບໍ່ໄດ້ປ່ວຍເດ້. ນັ້ນແຫຼ້ວ ຈັ່ງຊັ້ນແຫຼ້ວ ກໍຍັງໂລກິຍະສົມບັດນີ້ ຍັງບໍ່ອາດທຽບທິບພະຍະສົມບັດ. ຈັ່ງຊັ້ນແຫຼະ ທຽບກັນຈັ່ງຊີ້. ຈະວ່າສົມບັດແຫ່ງຈັກກະພັດກໍບໍ່ໄດ້ເສດສ້ຽວ ຄອງໂລກທັງສີ່ເດີ. ຄຳວ່າຈັກກະພັດ ມະຫາຈັກກະພັດນີ້ ເປັນເຈົ້າຂອງໂລກນີ້ ໂລກມະນຸດໜຶ່ງ ອຸດຕະຣະກຸລຸທະວີບໂລກ ອະມອນໂຄຍານະທະວີບໂລກ ຈັ່ງຊີ້ ປຸບເພວິເທຫະທະວີບໂລກ ເປັນເຈົ້າຂອງໂລກທັງສີ່ ມານີ້ ກໍເກີດມາປ່ວຍແກ່ເຈັບຕາຍຄືກັນເດ້. ຈັ່ງຊັ້ນແລ້ວ ຈັກກະພັດ ຮັ່ງລວຍກວ່າມະຫາເສດຖີເມື່ອກີ້ນີ້ຕົວະ ແມ່ນບໍ່ລະ? ກອງທັບໃດກໍບໍ່ກ້າສູ້ເດ້ ຂອງເຂົາລອຍໄປໃນອາກາດກໍໄດ້. ຈັກກະພັດ ແຕ່ວ່າພະໂສດາບັນອີກເຈັດຊາດ ຈັກວ່າລະ ເຈົ້າເປັນຈັກກະພັດ 36 ກັບ ເອົາເຊີນມຶງເປັນ ມຶງກໍເກີດແກ່ເຈັບຕາຍເໝືອນເດີມເນາະ. ແຕ່ວ່າອີກເຈັດຊາດໜຶ່ງເດ້ ໂສດາບັນ ໂສດາບັນແບບຊ້າສຸດ ນານສຸດເດ້ ບໍ່ໄດ້ເອົາໂສດາບັນແບບສາມຊາດ ຫຼື ໜຶ່ງຊາດເດ້. ຂະໜາດວ່ານານສຸດແລ້ວ ເຂົາກໍຍັງມີໝ່ອງຈົບ. ທິບພະຍະສົມບັດເພິ່ນກໍບໍ່ເອົາເດ້ ເພິ່ນພຸ້ນ ນິບພານສົມບັດຢ່າງດຽວ ບໍ່ກັບມາເກີດອີກ. ແລ້ວທີ່ພວກເຮົາພາກັນມາເຮັດຢູ່ຊຸມື້ນີ້ ບໍ່ວ່າຊິໃຫ້ທານ ສວດມົນຕ່າງໆ ອັນເປັນການສາທະຍາຍຄຳສອນພະພຸດທະເຈົ້າ ພວກເຮົາເອີ້ນແຕ່ສວດມົນ ສວດມົນນັ້ນ ພວກເຮົາມາພາວະນາຈັ່ງຊີ້ ໃຫ້ພວກເຮົານັ້ນມີຈິດມຸ່ງຕົງຢ່າງດຽວ ຄືບໍ່ເກີດ. ນັ້ນແຫຼະ ຄືບໍ່ເກີດເທົ່ານັ້ນ ຢ່າໄປປາດຖະໜາຢ່າງອື່ນອີກ. ເຖິງວ່າພະຍາຍາມອະທິບາຍໃຫ້ທຸກຄົນເກີດຄວາມເຂົ້າໃຈ ເຫັນຕາມຄວາມເປັນຈິງ. ຄົນຢູ່ໃນນີ້ ມັນພໍຕາຍເບິດແລ້ວລະເນາະ. ພວກເຈົ້ານີ້ເຄີຍປ່ວຍບໍ່? ເຄີຍໄຂ້ບໍ່? ປວດຫົວບໍ່? ປວດຫຼັງປວດແອວບໍ່? ພວກເຈົ້າເຄີຍຖືກມີດບາດບໍ່? ຂອງມີຄົມບາດບໍ່? ເຄີຍຢຽບໜາມບໍ່? ເຄີຍຖືກມົດກັດບໍ່? ຂີ້ເຂັບແມງງອດກັດບໍ່? ມັນດີຄັກແທ້ບໍ່ເນາະ? ຈັ່ງຊັ້ນແຫຼ້ວ ພວກເຈົ້າເຫັນຕາມຄວາມເປັນຈິງບໍ່? ພວກເຈົ້າຫິວບໍ່? ພວກເຈົ້າຮ້ອນບໍ່? ພວກເຈົ້າຊັງໜາວບໍ່? ຊັງຮ້ອນບໍ່? ພວກເຈົ້າບໍ່ພໍໃຈຢູ່ແລ້ວ ຮ້ອນຄັກໂພດ ໜາວເກີນໄປນີ້ ພວກເຈົ້າກໍບໍ່ພໍໃຈນີ້ແໝ ແມ່ນບໍ່ລະ? ນ້ຳຖ້ວມພວກເຈົ້າພໍໃຈບໍ່? ນ້ຳຖ້ວມຕາມໄຮ່ຕາມນາ ຜູ້ຄ້າຜູ້ຂາຍຝົນຕົກ ໂອ້ຍ ແຮ່ງສູນນີ້ຝົນຊ້ຳ ຄ້າຂາຍບໍ່ໄດ້ເນາະ. ພວກເຈົ້າຢ້ານບໍ່ພາຍຸ? ນັ້ນ ພວກເຈົ້າພໍໃຈຢູ່ຕິພາຍຸ? ພວກເຈົ້າຢູ່ພໍໃຈບໍ່ຟ້າຜ່າ ອະສຸນີບາດໄພ ວາຕະໄພຕ່າງໆ ອຸທົກກະໄພ ຄືນ້ຳຖ້ວມຕ່າງໆ ເອົາແມ ພວກເຈົ້າພໍໃຈຕິ? ດີບໍ່? ອຸ້ຍ ດີໆ ບໍ່ເນາະ? ຈັ່ງຊັ້ນແຫຼ້ວ ອັກຄີໄພ ໄຟໄໝ້ບ້ານບຶມບຳ ຢ້ານບໍ່? ຈັ່ງຊັ້ນແຫຼ້ວເວີຍ ພວກເຈົ້າພໍໃຈຊັ້ນຕິເນາະ? ບາດນີ້ສັດທັນຕະລະໄພ ໝາຍເຖິງໄພອັນກໍ່ເກີດຈາກສົງຄາມ. ພວກເຈົ້າດີໃຈບໍ່? ມີສົງຄາມດີໃຈບໍ່? ມີແຕ່ບໍ່ພໍໃຈທັງນັ້ນແຫຼະ ແລ້ວກໍບໍ່ມີຜູ້ໃດຊິ ຍິນດີພໍໃຈໃນສົງຄາມ, ບໍ່ມີຜູ້ໃດຍິນດີພໍໃຈໃນບ້ານເມືອງແຫ້ງແລ້ງອີກ. ນີ້ແຫຼະ ທຸບພິກຂັນຕະລະໄພ ຄວາມອົດຢາກແຫ້ງແລ້ງ. ນີ້ທຸກຄົນເກີດມາເຈີໃນສິ່ງເຫຼົ່ານີ້ ບໍ່ຊ່ວງໃດກໍຊ່ວງໜຶ່ງນັ້ນແຫຼະ ວ່າຊັ້ນ. ໂລຄັນຕະລະໄພ ປ່ວຍ ນັ້ນແຫຼະ ໂລຄັນຕະລະໄພ ໄພອັນເກີດຈາກການເຈັບໄຂ້ໄດ້ປ່ວຍ. ພວກເຈົ້າຕ້ອງມອງເຫັນໄພ ສາລະພັດໄພໃນການເກີດ, ເຫັນໄພມັນ ເຫັນໂທດແຫ່ງການເກີດ. ເມື່ອເຫັນໄພກໍເຫັນໂທດ ຈັກວ່າລະ ແຫຼະ ຊິມາພາກັນປາດຖະໜາອີ່ຫຍັງອີກເນາະ? ມັນປາດຖະໜາເອົາອີ່ຫຍັງ? ຕັ້ງແຕ່ກີ້ມັນບໍ່ໄດ້ຍິນໄດ້ຟັງແບບນີ້ເດ້. ບໍ່ມີຜູ້ໃດອະທິບາຍແບບນີ້. ເພິ່ນອະທິບາຍຢູ່ ແຕ່ວ່າອາດຈະອະທິບາຍປົນພາສາບາລີ ປົນພາສາຕ່າງປະເທດ. ເຮົາບໍ່ເຂົ້າໃຈແມ່ນຫຍັງເນາະ ບາດນີ້ເນາະ ເນາະ. ຖ້າບໍ່ແປເອົາ ສັດທັນຕະລະໄພແມ່ນຫຍັງວະ? ແມ່ນບໍ່ຊັ້ນ? ຫຼວງພໍ່ບໍ່ແປ ໂລຄັນຕະລະໄພ ທຸບພິກຂັນຕະລະໄພແມ່ນຫຍັງ? ແມ່ນບໍ່ຊັ້ນ? ຊັ້ນຕົວະ ບໍ່ຮູ້ຈັກ ຕ້ອງແປ ຕ້ອງທຳຄວາມເຂົ້າໃຈໃຫ້ແກ່ທຸກຄົນ ໃຫ້ມັນເຖິງຄວາມຮູ້ສຶກ. ເວລາຟ້າຝົນລົມໃຫຍ່ມາບຶ້ມບຳ ບຶ້ມບຳນີ້ ພວກເຈົ້າຫວາດຫວັ່ນຄັ້ນຄາມບໍ່? ຢ້ານຢູ່ວ່າຊັ້ນ ຈັກກູຊິໄປຫຼົບໄປລີ້ຢູ່ໃສ ບໍ່ຄັກໃຈເນາະ ບໍ່ແຈບໃຈນັ້ນແຫຼະ. ໄມ່ຄັກໃຈແປວ່າໄມ່ແຈບໃຈ ໄມ່ສະບາຍໃຈ. ລີ້ຫຼົບໝ່ອງໃດກໍບໍ່ດີໃຈ ຢ້ານຟ້າຜ່າລົງມາໝັ້ງ ຢ້ານນັ້ນຢ້ານນີ້ ແມ່ນບໍ່ຊັ້ນ? ພວກເຈົ້າຕ້ອງເຫັນໄພທັງຫຼາຍເຫຼົ່ານີ້. ສ່ວນມາກຄົນມັນບໍ່ຄິດເຖິງໄພເດ້ ມັນຄິດເຖິງຕັ້ງແຕ່ຕົວອາລົມໃຄ່ຢາກ ຍິນດີພໍໃຈເນາະ ຄິດແຕ່ວ່າມັນຊິດີແບບນັ້ນດີແບບນັ້ນເດ້. ຄືຫຼາຍຄົນອ່ານຕຳລາມານີ້ ຜູ້ໃດໄປເກີດໃນຍຸກຂອງ ສໍ ສີອານ ສຸລິຍະເມດໄຕ ບໍ່ໄດ້ທຳການທຳງານເດີ ວ່າຊັ້ນ. ຢາກໄດ້ຫຍັງໄປອະທິຖານຂໍເອົານຳຕົ້ນກະລະປະພຶກ ເບິ່ງດູ ມັນເປັນຕົ້ນຈັ່ງໃດ ດຽວນີ້ເປັນຕາຫາມາປູກຢູ່ເດ້ ເຂົ້າໃຈບໍ່ລະ? ມັນບໍ່ມີ. ນັ້ນແຫຼະ ພາກັນເຂົ້າໃຈຜິດ ເຊື່ອຜິດໆ ຫາຢູ່ຫາກິນຄືກັນນີ້ແຫຼະ ຈັກວ່າລະ. ກະລະປະພຶກມັນເປັນຈັ່ງໃດດຽວນີ້? ນັ້ນແຫຼະ ບໍ່ໄດ້ຄິດເຫັນໂທດໄປຂ້າງໜ້າບໍ່? ມີເໝືອນກັນນີ້ ມີຝົນຕົກ ຟ້າຮ້ອງ ຟ້າຜ່າ ມີແຜ່ນດິນຖະຫຼົ່ມ ຈັກມີເໝືອນກັນ. ມີໄຂ້ ມີຮ້ອນ ມີໜາວ ມີເຈັບປວດປ່ວຍເໝືອນກັນ. ມີພາຍຸ ມີໂລກເໝືອນກັນ ມີສົງຄາມເໝືອນກັນ. ນັ້ນແຫຼ້ວ ຕ້ອງມອງເຫັນ ນັ້ນແຫຼະ ໃຫ້ເຫັນຕາມຄວາມເປັນຈິງນີ້ ຊິໄປຕ່າງກັນໝ່ອງໃດດຽວນີ້? ແຕ່ຄຳສອນຂອງພະພຸດທະເຈົ້າກໍສອນອັນດຽວກັນແໝ ບໍ່ໄດ້ສອນຕ່າງກັນເດ້ນະ. ສອນອັນດຽວກັນ. ເລີ່ມຕົ້ນແລກພຸດທະເຈົ້າທຸກພະອົງສອນມານະ ສັບພະປາປັດສະ ອະກະຕັງ ກຸສະລະສຸ ອຸປະສຳປະທານີ້ ສະຈິດຕະປະໂລທະມະນັງ ເອຕັງ ພຸດທານະ ສາສະນັງ ນີ້. ເອົ້າ ເຂົ້າໃຈບໍ່ນີ້? ແລ້ວຊາດ ຂະໜາດເວົ້າຊຸມື້ເດ້ ແປແລ້ວແປອີກ ຍັງຈື່ບໍ່ໄດ້ຢູ່ເນາະ. ບາດນີ້ຈົ່ງທຳຈິດໃຫ້ເຂົ້າລອບປອດຈາກກຸສົນທັງປວງ ແມ່ນບໍ່ລະ? ແມ່ນຫຍັງອີກເນາະ? ຂະໜາດເວົ້າໄທແປເປັນໄທອີກ. ຕ້ອງເວົ້າມັນເຖິງຄວາມຮູ້ສຶກພຸ້ນ ມັນຈັ່ງຊິໄດ້ເນາະ. ມັນມີແຕ່ຜູ້ປຶກໆ ໜາໆ ນີ້ນະ ທັງເຖົ້າທັງໜາຄັກເດ້ ບໍ່ທຳມະດາເດ້. ໜາບັກ 100 ຊັ້ນພຸ້ນເດ້ ອັນທັງເຖົ້າໆ ນັ້ນນະເນາະ. ອີ່ຫຼີ ເປັນຈັ່ງຊີ້ບໍ່ແມ່ນ? ໜາ 100 ຊັ້ນ 1000 ຊັ້ນ ທັງເຖົ້າທັງຫຍາບ ຮູ້ຈັກບໍ່? ເລີຍກໍອີເຖົ້າໜັງຫຍາບ ບັກເຖົ້າກໍບັກເຖົ້າໜັງຫຍາບ ຫຍາບ ມັນບໍ່ຜ່ານເຂົ້າໄປຫົວໃຈໄດ້ ມັນຄາໜັງ ຮູ້ຈັກບໍ່ລະ? ມັນຊິຜ່ານເຂົ້າໄປເຖິງຄວາມເຂົ້າໃຈໄດ້ບໍ່? ມັນຄາໜັງບາງໆ ນັ້ນນະ ເຕະເສະຢູ່ ຍັງວ່າເຈົ້າຂອງບໍ່ເຖົ້າ ຍັງຫາແນວມາແຕ່ງມາດຶງໄວ້ ໜ້າທ້ອງເອດໆ ຢູ່ໃຜກໍເລີຍ ຕາມຍາມຢູ່ເນາະ. ຍັງຫາແນວມາປະ ຂຽນຄິ້ວຂຽນຕາຂຽນປາກ ໂອ້ຍ ຊັ້ນແຫຼ້ວ ນັ້ນແຫຼະ ມັນຕ້ອງມອງໃຫ້ມັນເຖິງໃຈແດ່ເວີຍ. ມັນຫຼຽວເຂົ້າບໍ່ ມັນຫຍາບ ມັນເລີຍບໍ່ຜ່ານໜັງບາງໆ. ແຕ່ວ່າບໍ່ເຂົ້າໃຈວ່າຂອງໜັງບາງໆ ໜັງໜາ ເຮົາວ່າໜັງໜາເບິ່ງ ນັ້ນແຫຼ້ວ ຈັ່ງຊັ້ນແຫຼະ ຖ້າບໍ່ຟັງຈັ່ງຊີ້ບໍ່ເຂົ້າໃຈ. ຕ້ອງແປເອົາແບບນີ້. ຄົນຫຍາບກໍຕ້ອງໃຊ້ແນວຫຍາບໆເລີຍເນາະ. ເອົາແສກໄມ້ໄຜ່ທຳມະດາຕີບໍ່ໄດ້ເດ້ ຕ້ອງເອົາໜາມ ຕ້ອງເອົາໜາມຕີເອົາໂລດ ມັນລຽດອອກພຸ້ນ ຊັ້ນຕົວະ. ແລ້ວມອງໃຫ້ມັນເຫັນສາລະພັດໄພໃນການເກີດ. ເອົາ ຕອນນີ້ເຮົາບໍ່ມີສົງຄາມອີ່ຫຍັງ ເພາະອີ່ຫຍັງ? ບຸນໃນພຸດທະສາສະໜາຄຸ້ມຄອງເຮົາໄວ້ເດ້. ຊິເອີ້ນວ່າອານຸພາບຂອງພຸດທະເຈົ້າໄດ້ເປັນຜູ້ຢູ່ເບື້ອງຫຼັງການປົກຄຸມ ການຄອບການຄຸມ. ອານຸພາບຂອງພຸດທະເຈົ້າຄືຫຍັງ? ຄືສິນ ຄືສະມາທິ ຄືປັນຍາ ທີ່ທຸກຄົນກຳລັງພາວະນາຢູ່ນີ້. ບາດນີ້ເບິ່ງພຸ້ນ ເຂົາລົບກັນຢູ່ພຸ້ນ ໝຸ່ນອຸ້ຍປຸ້ຍຢູ່ພຸ້ນ. ປະເທດໃດ? ອິດສະຣາເອວບໍ? ຮາມາສຫຍັງ ແມ່ນບໍ່ຊັ້ນ? ຢູເຄຣນ ຣັດເຊຍ ສູ້ກັນ ລົບກັນຢູ່ພຸ້ນ. ນັ້ນແຫຼ້ວ ຈັກໜ້ອຍກໍອາວຸດໃຫຍ່ໜັກລົງຊັ້ນຕົວະ ບາດນີ້. ຫ້ວຍ ມັນເກີນ 8 ເດືອນຢູ່ບໍ່ນີ້ແໝ? ນິວເຄລຍລົງລູກແລກ ສອງລູກ ສາມລູກເຂົາ ຕາຍກັນໄປເກີນຄູ່ລະເຄິ່ງ ຈັ່ງຊິຢຸດເດ້. ຂະໜາດນັ້ນແຫຼະ. ວ່າອັນນີ້ຂະໜາດບໍ່ທັນໄດ້ມີນິວເຄລຍເດ້ນີ້. ນັ້ນແຫຼ້ວ ໝຸ່ນອຸ້ຍປຸ້ຍຢູ່ດຽວນີ້ໄປກໍເລີຍ. ຈັ່ງຊັ້ນແຫຼະ ນັ້ນລະເອີ້ນວ່າສັດຖັນຕະລະໄພ ໄພອັນເກີດຈາກການສົງຄາມ ຮູ້ຈັກບໍ່ລະ? ພວກເຮົາມັນຢູ່ນີ້ ຜູ້ປົກປ້ອງເຮົາກໍຜູ້ທີ່ເຮົາອຸທິດບຸນຫາ ອຸທິດບຸນໃຫ້ ອຸທິດຜົນທານບຸນກຸສົນກຳດີໃຫ້ ໂດຍທີ່ເຮົາບໍ່ຕ້ອງໄປຂໍດອກ ຫັ່ງຂໍມັນຫັ່ງບໍ່ມາ. ໂອ້ຍ ຫຍາບປານກູຊິໄປລັກສາແມ່ ກູຊິໄປຕີນທັງຕໍ່ພຸ້ນແຫຼ້ວເນາະ ອີ່ຫຼີນີ້ແຫຼະ. ບາດນີ້ຄວາມບໍລິສຸດໃຈທີ່ພວກເຮົາເຮັດຫັ້ນນະ ເຮັດຊື່ໆ ເຮັດເສີຍໆ ເຂົາກໍໄດ້ຮັບເຕັມທີ່ ເຕັມທີ່ ເຂົາກໍມາຂອງເຂົາເອງ ໂດຍບໍ່ຕ້ອງເອີ້ນ. ຫຼວງພໍ່ນີ້ບໍ່ເຄີຍເອີ້ນຜູ້ໃດມາລັກສາຈັກເທື່ອເດ້. ມີແຕ່ດ່າຊ້ຳ ພະອິນກໍບໍ່ລອດດອກມື້ນີ້ກໍເລີຍ. ໂອ້ຍ ບໍ່ລອດອີກແລ້ວ ກູກຸມກະໝັບອີກແລ້ວ ວ່າແນວໃດກູອີກນໍ ບາດນີ້ນໍ ນະ. ຈັ່ງຊັ້ນແຫຼ້ວ ເຂົາເຫັນຄວາມບໍລິສຸດໃຈໃນການສ້າງສາທາລະນະປະໂຫຍດ ສາທາລະນະບຸກຄົນທັງຫຼາຍ ເປັນສາທາລະນະ ເປັນບໍ່ລຳອຽງ. ເຂົາເຫັນຄວາມບໍລິສຸດໃຈທີ່ເຮົາເຮັດນີ້ ພີ ມັນໂຕພີ ທີ່ເຮົາເຮັດນະ ເຮົາບໍ່ໄດ້ໄປຫວັງເດ້ວ່າຜູ້ໃດມາເຄົາລົບນັບຖື ບໍ່ໄດ້ສົນໃຈວ່າໃຜຊິມາສັດທາພ້ອມເດ້. ພໍດ່າອີຫ່ານີ້ກໍດ່າເດ້ເນາະ. ເປັນຊັ້ນອີ່ຫຼີນີ້ແຫຼ້ວ. ໄປຄຽດກໍໄປຜູກຄໍຕາຍຊະຕິເນາະ. ອະທິບາຍຂະຫຍາຍຄວາມໃຫ້ເກີດຄວາມເຂົ້າໃຈປານ ຍັງບໍ່ຮູ້ຈັກຫຍັງ ໄປຕາຍຊະ. ຖ້າຟັງຫຼວງພໍ່ນີ້ບໍ່ເຂົ້າໃຈ ໄປຕາຍຊະ ມັນຈັ່ງບໍ່ບາບຫຼາຍ. ຕອນນີ້ມັນມີບາບຢູ່ລ້ານໂກດ. ຖ້າຈາກມັນມີຊີວິດຢູ່ໄປຮອດ 60 ປີ ຫຼື 80 ປີ ມັນຊິເປັນລ້ານລ້ານລ້ານໂກດ. ຢາກວ່າມັນຊິໜັກກວ່າເກົ່າ ຕາຍໃຊ້ຂອງເກົ່າຊະກ່ອນ ຈັ່ງຊັ້ນ. ໃຫ້ພວກເຮົາມອງເຫັນໄພ ສາລະພັດໄພໃນການເກີດ ທີ່ສົງຄາມ ເອີ້ນວ່າສັດຖັນຕະລະໄພ ໄພອັນກໍ່ເກີດຈາກສົງຄາມ ໂລຄັນຕະລະໄພ ໄພອັນເກີດຈາກໂລກ ກໍຜູ້ໃດກໍມີໂລກນັ້ນແຫຼະ ໄພອັນເກີດຈາກໂລກ ຈັກວ່າໂລກຢູ່ໃນກາຍຂອງເຈົ້າຂອງເອງນັ້ນແຫຼະ ບໍ່ມີຜູ້ໃດເຮັດໃຫ້ເດ້ ເຈົ້າຂອງເຮັດເອງເດ້ ເຂົ້າໃຈບໍ່ລະ? ບໍ່ມີຜູ້ໃດດົນບັນດານເດ້ ບໍ່ມີຄຳວ່າສັກສິດແບບນັ້ນນະ. ກຳມັນເກີດຈາກການກະທຳຂອງຕົນເອງ ສຸດທ້າຍແລ້ວຍ້ອນຂຶ້ນມາຫາເຮົາເອງ. ແມ່ນເຮົາຊິເຮັດໄວ້ລ້ານຊາດທີ່ແລ້ວນີ້ ເວລາກຸສົນລະກຳເກົ່າມັນໃຫ້ຜົນມາ ສົມມຸດວ່າເຈົ້າກຳນາຍເວນມັນມາເຫັນ ມັນຄືມື້ວານເດ້ ເຈົ້າຂອງເກີດລ້ານຊາດແລ້ວ ເຂົ້າໃຈບໍ່ນີ້? ບາດນີ້ເຂົາຫຼຸດອອກມາ ເຂົ້າໃຈບໍ່? ເປັນນຳບັກຫ່ານີ້ເຮັດກູຕາຍເດ້. ກູກໍນຳຢຳມຶງຄືກັນ ພໍດີເຈົ້າຂອງບໍ່ມີບຸນເປັນເຄື່ອງຕ້ານ ເຂົ້າໃຈບໍ່ນີ້? ເຈົ້າຂອງບໍ່ໄດ້ສ້າງບຸນກຸສົນໄວ້ເປັນເຄື່ອງເກາະປ້ອງກັນຕົວເອງ ມາເຖິງກໍມ້ຽນກັນໂລດແລ້ວ ຕາຍໂຄໂລເລີຍແຫຼະ. ບໍ່ຕາຍກໍເປັນອຳມະພາດ ອຳມະພຶກ ຫຼືແຂນຂາຂາດ ອີ່ຫຍັງທີ່ເຮັດໃຫ້ເຈັບປວດ ກໍຈັ່ງຊັ້ນແຫຼະ. ແຕ່ຖ້າເຮົາມີບຸນກຸສົນເປັນເຄື່ອງປົກປ້ອງຄຸ້ມຄອງເຮົາເອງ ແມ່ນຫຍັງກໍເຮັດເຮົາບໍ່ໄດ້ເດ້ບັດນີ້. ເປັນຄູ່ອາຄາດ ສາມາດຂ້າກັນຕາຍໄດ້ເລີຍນີ້ ກໍບໍ່ອາດສາມາດເຮັດຫຍັງເຮົາໄດ້ ຈັກບັດນີ້. ກໍພາວະນານີ້ເດ້ ບຸນໃຫຍ່ກໍດີ. ອານາປານະສະຕິເປັນທີ່ຫຼົບໄພທັງຫຼາຍ ທີ່ໝູ່ມານໄມ່ອາດສາມາດທຳອັນຕະລາຍໃດໆໄດ້ເລີຍ. ຮູ້ຈັກບໍ່ລະບາດນີ້? ກໍສ້າງຕົວນີ້ແຫຼະ ພາວະນາຕົວນີ້ແຫຼະ ມັນເປັນບຸນໃຫຍ່ ເປັນເກາະປ້ອງກັນ. ໃຈເຮົາກໍສະຫງົບ ໃຈເຮົາກໍເຢັນ ອາລົມເຮົາກໍບໍ່ຮ້ອນ ມີສະຕິລະລຶກຜິດຖືກ ລະລຶກຄວນຫຼືບໍ່ຄວນ ດີຫຼືເລວຫຼືຮ້າຍ ຫຼືມີປະໂຫຍດຫຼືບໍ່ມີປະໂຫຍດ. ເພາະໃຈມັນສະຫງົບແລ້ວເດ້ ມັນຈັ່ງຟັງຄວາມຈິງ ທຳເຂົ້າໃຈ. ຄຳວ່າຄວາມຈິງຄືທຳ ທຳຄືຄວາມຈິງ ທີ່ອະທິບາຍຢູ່ດຽວນີ້ນະ. ແຕ່ທີ່ມັນບໍ່ສະຫງົບ ເພາະມັນຢາກໄດ້ ເວົ້າຈັ່ງໃດຊິເຂົ້າໃຈຕິເນາະ. ນັ້ນແຫຼ້ວ ຕະກີ້ທານ ຖ້າບໍ່ຫວັງບໍ່ປາດຖະໜາ ຊິໄປເຮັດ ເຮັດຫຍັງຊັ້ນ ຖ້າບໍ່ໄດ້ວ່າເນາະ. ຄືເຮົາວ່າປະຕິບັດທຳນີ້ບໍ່ໄດ້ຫຍັງເດ້ ບໍ່ໄດ້ເອົາຫຍັງເດ້. ຄຳວ່າປະຕິບັດທຳ ປະຕິບັດໃຫ້ເຖິງຄວາມຈິງ ນີ້ອະກຸສົນລະກຳ ຫຼື ອະກຸສົນລະທຳ ນີ້ກຸສົນລະກຳ ຫຼື ກຸສົນລະທຳ ສອງຢ່າງ. ເຫັນໂທດ ເຫັນປະໂຫຍດ ແຕ່ວ່າເຫັນຄວາມຍຶດໝັ້ນຖືໝັ້ນ ຍຶດໃນບຸນ ເຂົ້າໃຈບໍ່ນີ້? ນີ້ເອີ້ນວ່າຍຶດໃນບຸນ ປາດຖະໜາໃນບຸນ ເພື່ອຊິໄປເກີດເປັນນັ້ນເປັນນີ້ ເປັນນີ້ເປັນນັ້ນ ໄຫຼໄປເລື້ອຍໆ. ບາງທີກະທຳບາບເພື່ອບຸນ ເຂົ້າໃຈບໍ່? ນັ້ນແຫຼະ ຫຼາຍຢ່າງສະຫຼັບກັນ ເພື່ອໃຫ້ເຫັນ ເພື່ອໃຫ້ວາງຈິດເປັນກາງ ເພື່ອໃຫ້ເຫັນສຳມາຄືແບບນີ້ ມິດສາແບບນີ້ ບຸນແບບນີ້ ບາບແບບນີ້ ກຸສົນຄືສິ່ງດີເປັນແບບນີ້ ອະກຸສົນທີ່ມັນຢູ່ໃນຈິດເຮົານີ້. ຄຳວ່າກຸສົນ ແລະ ອະກຸສົນເກີດຈາກຈິດນີ້ແຫຼະ ບາດນີ້ໃຫ້ມັນເຫັນ. ເອົ້າ ຖ້າຍຶດສິ່ງໜຶ່ງ ຍຶດບຸນ ຍຶດກຸສົນ ບາບບໍ່ຍຶດກະຊ່າງ ມັນກະເປັນນຳມັນມາເອງ. ເໝືອນຄວາມສຸກ ແລະ ຄວາມທຸກເປັນຂອງຕິດກັນ. ຫຼຽນບາດນັ້ນນາເນາະ ຂ້າງໜຶ່ງເປັນຮູບພະເຈົ້າແຜ່ນດິນ ທາງກ້ອຍກູບໍ່ເອົາດອກ ກູບໍ່ມັກ ກະໄດ້ຄືເກົ່າຕົວະ ມັນຢູ່ນຳກັນເນາະ. ກູບໍ່ເອົາດອກທາງກ້ອຍ ກູບໍ່ມັກ ກູເອົາທາງກ້ອຍ ກູບໍ່ເອົາທາງຫົວ ກູບໍ່ມັກ ມັນກະໄດ້ຄືເກົ່າຕົວະ. ຈັ່ງຊັ້ນແຫຼ້ວ ເກີດກະຄູ່ຕາຍເນາະ. ຈັ່ງຊັ້ນ ເກີດກະຄູ່ຕາຍ ຊິໄປໃສ? ເກີດແລ້ວກູບໍ່ເອົາອັນຕາຍເນາະ. ຈັ່ງຊັ້ນເລີຍ ຕາຍຄືເກົ່າລະ ຕາຍເບິດ. ຂ້ອຍຊິທຳນາຍຖືກເບິດຢູ່ນີ້. ເກີດມາແລ້ວຊິບໍ່ຕາຍຈັກຄົນບໍ່ມີດອກ. ແມ່ນພະພຸດທະເຈົ້າຊິຫ້າມມາໄດ້ ມຶງຈະທຳນາຍວ່າເຂົາຊິຕາຍ ທຳນາຍຄືເກົ່າເນາະ. ທຳນາຍເລີຍ ພະຍາກອນໄດ້ເລີຍວ່າທຸກຄົນເກີດມານີ້ຕາຍເບິດ. ແມ່ນຢູ່ໝ່ອງອື່ນກໍຊ່າງ ບໍ່ເຫັນກໍຕາມ. ປາຢູ່ໃນນ້ຳບໍ່ເຫັນມັນ ດຽວນີ້ກໍຕາຍເນາະ. ສັດທັງຫຼາຍເກີດເທົ່າໃດຕາຍເທົ່ານັ້ນ ບໍ່ເຫຼືອ ຕາຍຄືເກົ່າ. ນີ້ແໝ ຢາກໃຫ້ເຫັນໂທດຕ່າງໆ. ພວກເຈົ້າຊິປາດຖະໜາໄປໃສ? ພວກເຈົ້າປະຕິບັດທຳໄປຫຍັງ? ໄປເປັນຫຍັງ? ພະອະລະຫັນຂ້ອຍກໍບໍ່ເປັນໄດ້ ຍາກແມງປານນີ້ເນາະ. ເຮັດຊື່ໆນີ້ມັນຊິເປັນຫຍັງດຽວນີ້ ເຂົ້າໃຈບໍ່ລະ? ມັນເປັນຍາກ ຢ່າໄປເປັນ ຢູ່ໃນຮູດັງຫັ້ນໂລດ ຢູ່ໃນປັດຈຸບັນນະຂະນະນັ້ນນະ ຢູ່ໃນຄວາມຮູ້ສຶກໂຕເອງ ຮູ້ສຶກໃນລົມຫາຍໃຈເຂົ້າອອກມັ້ງ ຮູ້ສຶກໃນອຸນາລົມ ໜຶບໆໜ່ວງໆຢູ່ຫົວໜ້າຜາກມັ້ງ ກາງອົກມັ້ງ ເຮັດຢູ່ແຄ່ນີ້ ເຮັດໄປຕາຍນັ້ນແຫຼະ ບໍ່ໄດ້ເຮັດໄປແນວອື່ນເດ້. ເຮັດນີ້ເຮັດໄປຕາຍເດ້ ແລ້ວບໍ່ໄດ້ວ່າຊິເຮັດໄປລວຍກັບໃຜເດ້. ນັ້ນແຫຼະ ນີ້ຄືຄວາມຈິງ. ຄວາມຈິງຄືຫຍັງ? ຄວາມຈິງຄືເກີດແລ້ວກໍຕາຍນັ້ນແຫຼະ. ສັດທັງຫຼາຍເກີດເທົ່າໃດຕາຍເທົ່ານັ້ນເດ້. ພວກເຈົ້າວ່າພະພຸດທະເຈົ້າບໍ່ໄດ້ເວົ້າຄຳຫຍາບຕິ? ສັດທັງຫຼາຍ ຖ້າເຮົາເວົ້າໄອ້ສັດ ຈັ່ງຊີ້ຄຽດຕິ? ເພິ່ນເວົ້າຄວາມຈິງເດ້. ແຕ່ວ່າໄອ້ເຫ້ຍມັນຍັງອັນເນັ້ນຢູ່. ສັດທັງຫຼາຍເກີດເທົ່າໃດຕາຍເທົ່ານັ້ນນີ້ ແມ່ນບໍ່ຊັ້ນ? ຈະໄປຄຽດແຕ່ເຂົາເດ້ ເວລາເຂົາດ່າສັດຫັ້ນ. ເຈົ້າຍອມຮັບຕິເນາະ? ໂອ້ຍ ສັດເອີຍ ຈັ່ງຊີ້ ໂອ້ຍ ສູນໃສ່ເຂົາວ່າຊັ້ນ. ນັ້ນເດ້ ຄວາມເປັນສັດມັນສະແດງອອກມາແລ້ວເນາະ. ນັ້ນແຫຼະ ປະຕິບັດທັງເບິດກໍຊິມັນພົ້ນອອກໄປຈາກຄວາມເປັນສັດ ບໍ່ເປັນຫຍັງຈັກຢ່າງ ຈັກວ່າບໍ່ເປັນຫຍັງ ບໍ່ເອົາຫຍັງ. ຈັ່ງວ່າພວກເຮົາຕ້ອງອາໄສການໄດ້ຍິນໄດ້ຟັງຢູ່ເລື້ອຍໆນະ ບໍ່ຊັ້ນບໍ່ເຂົ້າໃຈເດ້ ບໍ່ເຫັນຕາມຄວາມເປັນຈິງໄດ້ເດ້. ປະຕິບັດເອົາຫຍັງ? ເອົາຂັງບໍ? ພວກຂັງກ່ອນໆຕາຍເບິດແລ້ວເດ້ລະເນາະ. ເອົາລິດເອົາເດດບໍ? ເອົາ ພະໂມກຄັນລາຫັ້ນລິດເດດຫຼາຍເດ້ ເຂົາຂ້າຕາຍຊ້ຳ ແນ່ ກໍຕາຍຢູ່ຄືເກົ່າຢູ່ແມ່ນ ຈັ່ງຊັ້ນຕົວະ. ແຫຼະ ວ່າໃຫ້ທຸກຄົນນັ້ນນະ ໃຫ້ມັນເຫັນສາລະພັດໄພໃນການເກີດ. ໂລກນີ້ກໍຊິດັບ ໂລກນີ້ກໍຊິຕາຍ ເຂົ້າໃຈບໍ່ນີ້? ຄວາມສັ້ນຄວາມຍາວມັນຕ່າງກັນຊື່ໆ. ຖ້າເບິ່ງຕິເນາະ ເບິ່ງດູໂລກມັນຊິຕາຍແບບໃດ ດັບແບບໃດ. ກໍເວົ້າໄປຕາມພຸດທະທຳນາຍ ຕອນທີ່ມັນດວງອາທິດຂຶ້ນເຈັດດວງພ້ອມກັນປຶບ ມັນກໍໄໝ້ປຶບ ນັ້ນມັນຕາຍ. ຜູ້ໃດໄປຕົກນະລົກຊວຍທີ່ສຸດເດີ ຊິບອກໃຫ້ເດີ. ພວກເຈົ້າຊິມີກຳໄລແສນມະຫາກັບ ກຳໄລນະລົກ ຮູ້ຈັກບໍ່ລະ? ໂອ້ຍ ເວົ້າເປັນຕາຢ້ານແທ້ເນາະ. ແຕ່ບໍ່ຢ້ານ ເພາະມັນບໍ່ເຫັນ ບໍ່ຢ້ານ. ມຶງຂີ່ຊ້າງສູບຢາງມາໂລດ. ມັນກໍວ່າຈັ່ງຊັ້ນອີ່ຫຼີນີ້ແຫຼ້ວ. ນັ້ນແຫຼ້ວ ມັນບໍ່ເຫັນ ນະລົກດິບໆ ຕອນເຈົ້າຂອງໂມໂຫ ຕອນຕົວເອງບໍ່ໄດ້ດັ່ງໃຈນີ້ແໝ ນີ້ແໝນະລົກດິບໆແໝ. ເຜົາໄໝ້ເລົາຮ້ອນກັງວົນສູນໃສ່ເຂົາ ໜ້າດຳໜ້າແດງ ຫົວໃຈເຕັ້ນແຮງໆ ເລືອດໄຫຼເລັວໆນີ້ແໝ ສູນປຶດປັດປຶດປັດຢູ່. ຊິເຕະກົກໄມ້ແຮງໆ ມັນກໍບໍ່ເຕະ ມັນໄປຫາເຕະກົກກ້ວຍເນາະ. ເຫັນໝາກໍເຕະໝາ ເຫັນແມວກໍເຕະແມວ. ມັນຄືວ່າເຕະເສົາເຮືອນຫັ້ນນາເນາະ. ວ່າຊັ້ນກໍຕັ້ງມີດໄດ້ດີໆ ແລ່ນສຽບມີດໂລດເນາະ. ບໍ່ເຮັດ ຊັ້ນແລ້ວ. ນີ້ລະນະລົກດິບໆເລີຍ. ເວລາຢາກໄດ້ອັນນັ້ນອັນນີ້ລະ ເປລດດິບໆນີ້ ສັ່ນຢາກໄດ້ແຮງ ຄິດເຖິງແຕ່ແນວຢາກໄດ້ ນັ້ນລະເປລດດິບໆ. ນັ້ນແຫຼ້ວ ເວລາຫຼົງຊັບສົມບັດ ຢາກໄປອວດໄປອ້າງຄົນ ນັ້ນແຫຼະສັດເດຍລະສານດິບໆ ຈັ່ງຊັ້ນແຫຼະ. ໄປອວດໄປອ້າງວ່າເຈົ້າຂອງລ່ຳ ເຈົ້າຂອງລວຍ ເຈົ້າຂອງເກັ່ງ ຮຽນເກັ່ງ ຈັ່ງຊັ້ນ ດູຖູກຄົນ ນັ້ນໆນີ້ໆ ຍົກນັ້ນຍົກນີ້ມາໂອ້ອວດ ເຫັນແກ່ຕົວໃນລັກສະນະ ແມ້ກະທັ່ງການກິນການຢູ່ຕ່າງໆ ກໍໄປອວດໄປອ້າງເຂົາເດ້. ນັ້ນຫຼົງ ຈັກວ່າໂລບໂກດຫຼົງ ຈັ່ງຊັ້ນ. ນັ້ນແຫຼະ ເປັນດິບໆ ເປັນໆແບບນີ້ ເປັນຕອນທີ່ມັນເລົາຮ້ອນກະວົນກະວາຍ. ທຸກຄົນຢູ່ນີ້ທີ່ບໍ່ເຄີຍສູນ ບໍ່ເຄີຍໂມໂຫ ບໍ່ມີຈັກຄົນເດ້ນີ້. ມັນຈະໄປທາງໂມໂຫພຸ້ນເດ້ຫຼາຍ ທັງໆທີ່ເລື່ອງດີໆກໍມີຢູ່ມາກ ແຕ່ວ່າມັນບໍ່ເກັບເອົາ ມັນເກັບເອົາແຕ່ໂຕບໍ່ພໍໃຈເນາະ ແມ່ນບໍ່ລະ? ເຮັດດີໆມາ 10 ປີນີ້ ມີອັນໜຶ່ງມັນບໍ່ພໍໃຈຢູ່ອັນດຽວ ກູເຈັບໃຈຢູ່ອັນດຽວນັ້ນເດ້. ອັນ 10 ປີນີ້ດີໆມານີ້ ເອົາ ບໍ່ມີເລື່ອງກັງວົນເລົາຮ້ອນອີ່ຫຍັງ ສະບາຍໆ. ແຕ່ວ່າມີຜູ້ໃດຜູ້ໜຶ່ງມາເຮັດບໍ່ຖືກໃຈເທື່ອດຽວເທົ່ານັ້ນ ມັນຈຳເລີຍເດ້ ມັນແປກປະຫຼາດບໍ່ລະ? ແລ້ວ ເພາະຊັ້ນເພິ່ນຊິບອກເຮົາວ່າ ຈົ່ງສັ່ງສົມແຕ່ສິ່ງທີ່ມັນທຳໃຫ້ເກີດຄວາມສະຫງົບເຢັນ ບໍ່ເລົາຮ້ອນ ບໍ່ກັງວົນ. ກະທຳສິ່ງໃດແລ້ວ ຄິດສິ່ງໃດແລ້ວນະ ຮູ້ສຶກວ່າປອດໂປ່ງ ຊິບໍ່ມີອັນຕະລາຍເມື່ອພາຍຫຼັງ. ຖ້າເຮົາບໍ່ໄປຂ້າຄົນຂ້າສັດຂອງທີ່ມີເຈົ້າຂອງ ຫຼືຫຍັງກໍແລ້ວແຕ່ ສັດເປັນເຈົ້າຂອງກໍຊ່າງ ສັດບໍ່ມີເຈົ້າຂອງກໍຕາມ ຖ້າເຮົາບໍ່ໄປຂ້າຄົນ ບໍ່ໄປຂ້າສັດແລ້ວ ມັນກໍສະບາຍໃຈຕົວະ. ຈະເອົາຫຍັງມາເລົາຮ້ອນກະວົນກະວາຍ? ມັນຊິໄປຄິດວ່າໃຜຊິມາຂ້າກູບໍ່ນໍ? ມັນຊິໄດ້ຫຼົບໄດ້ລີ້ຢູ່ບໍ່? ກໍບໍ່ແລ້ວ ມັນກໍນອນຢູ່ຖຽງນາ ນອນນຳປ່ານຳດົງສະບາຍ ແມ່ນບໍ່ຊັ້ນ? ຖ້າເຮົາບໍ່ໄປລັກ ເຮົາກໍບໍ່ກັງວົນວ່າເຂົາຊິມາເຫັນອັນໃດທີ່ເຮົາລັກມາ ແມ່ນບໍ່ລະ? ຢ້ານເຂົາມາເອົາຄືນ ຢ້ານມີຄວາມຜິດ ນັ້ນ ໄປຫັ້ນ. ຖ້າເຮົາບໍ່ໄປຂົ່ມຂືນຜູ້ໃດກໍຕາມ ຂົ່ມຂືນໃຈມັ້ງ ຂົ່ມຂືນກາຍມັ້ງ ບັງຄັບຫຼາຍໆຢ່າງຕາມອຳເພີໃຈເຈົ້າຂອງ ຄືເອົາໃຈ ເອົາຄວາມຢາກຂອງເຈົ້າຂອງເປັນໃຫຍ່ ແລ້ວຂົ່ມເຫງເຂົາ ໃຫ້ເຂົາທຳຕາມຄຳສັ່ງຕົວເອງ ນີ້ເອີ້ນວ່າບັງຄັບຂືນໃຈ. ບໍ່ແມ່ນແຕ່ໄປຂົ່ມຂືນຮ່າງກາຍກັນ ບໍ່ແມ່ນແຕ່ຂົ່ມຂືນຜູ້ຍິງຜູ້ຊາຍຂົ່ມຂືນກັນເດ້. ຄຳວ່າກາເມສຸມິດສາຈານນີ້ ບໍ່ໄດ້ແປວ່າສ່ຳນີ້ເດ້. ຄົນເຂົ້າໃຈແຕ່ວ່າຜິດລູກຜິດເມຍ ຜິດຜົວຜິດຫຍັງ. ໂຕຜິດແທ້ໆ ຄືໂຕບັງຄັບຂົ່ມຂືນໃຈເຂົາ ຈັກບໍ່ລະ? ໂຕມັນຜິດແທ້ໆນັ້ນນະ ຈັ່ງຊັ້ນຕົວະ. ນັ້ນແຫຼະ ຖ້າເຮົາບໍ່ໄປໂກຫົກ ບາດນີ້ ທຳໃຫ້ຜູ້ໃດຜູ້ໜຶ່ງເສຍຢູ່ແລະຊັບສິນ ຕະຫຼອດທັງຄົນແລະສັດພ້ອມເດ້. ເຮົາຊິເອົາຫຍັງມາເລົາຮ້ອນມາກັງວົນ ແມ່ນບໍ່? ຖ້າເຮົາບໍ່ໄປກິນເຫຼົ້າເມົາຢາ ບໍ່ເສຍສະຕິ ມັນກໍຢູ່ສະບາຍຕົວະ ແມ່ນບໍ່ຊັ້ນ? ມັນກໍມີສະຕິ ມັນກໍຮູ້ອັນນີ້ຄວນ ອັນນີ້ບໍ່ຄວນ ມັນກໍຢູ່ສຸກສະບາຍ ນີ້ແໝ. ນີ້ແຫຼະຄຳວ່າ ສັບພະປາປັດສະ ກໍເລີຍ ອະກະລະນັງນີ້ ກຸສະລັດສູປະສຳປະທານີ້ ສະຈິດຕະປະລິທະປະນັງ ເອຕັງພຸດທານະສາສະນັງ ນີ້ຄືຄຳສັ່ງສອນຂອງພະພຸດທະເຈົ້າທຸກພະອົງ ທຸກພະອົງພ້ອມເດ້ ຈັກຊິມີຈັກພະອົງແລ້ວ. ຖ້າເຮົາໄດ້ບວດນຳເພິ່ນກໍ 3,584,392 ພະພຸດທະເຈົ້າ ເອຫິພິກຂຸ ແລ້ວກໍຜ້າກາສາພັດລອຍມາຈາກຟ້າ ຜົມ ແລະ ໜວດ ຫ້ຽນລົງເອງ ໂກນເອງ ບໍ່ແມ່ນໂກນຕາດໆ ຈັ່ງຊີ້ເດ້ ມັນບໍ່ມີເລີຍ ຢາກວ່າ ນຸ່ງຜ້າເຂົ້າປານຄົນມີອາຍຸເຖິງ 60 ພັນສາພຸ້ນຕົວະ. ມັນຍັງມາເປັນບ້າເວົ້າຢູ່ດຽວນີ້ຢູ່ ຢາກວ່າລະ ພາສາອີ່ຫຍັງພໍສ່ຳນີ້ ປະຕິບັດເອົາເງິນ ປະຕິບັດເອົາລວຍ ປະຕິບັດເພື່ອໃຫ້ໄດ້ງານກໍມີ ມາປະຕິບັດທານເພື່ອຊິໄດ້ຫຼາຍກວ່າເກົ່າກໍມີເນາະ. ອອກຈາກນີ້ໄປກໍໄປເວົ້າພື້ນກັນເນາະ ແມ່ນບໍ່ລະ? ຈັ່ງຊັ້ນແຫຼ້ວ ບໍ່ໄດ້ເບິ່ງລົມຫາຍໃຈເຈົ້າຂອງເດ້ ໄປສະກິດກັນ ຫຼືວ່າ ນັ້ນແຫຼ້ວ ໄປຈັ່ງຊັ້ນ ຕ້ອງອະທິບາຍແບບນີ້ ມັນຈັ່ງເຂົ້າໃຈ. ທີ່ເວົ້າພາສາບາລີປົນໄປນຳ ນ້ອຍໆ ກໍບໍ່ເຂົ້າໃຈເນາະ. ຕົນແລເປັນທີ່ເພິ່ງຂອງຕົນ ການຊ່ວຍເຫຼືອບຸກຄົນຜູ້ອື່ນນັ້ນແຫຼະ ຄືການທຳຕົນເປັນທີ່ເພິ່ງຂອງຕົນ ບໍ່ເຂົ້າໃຈເນາະ. ຖ້າເຮົາບໍ່ວ່າຈັ່ງຊີ້ ບໍ່ເຂົ້າໃຈອີ່ຫຼີເດ້. ເອົ້າ ຂະໜາດນັ້ນເດ້ ກໍຍັງວ່າມັນຫຍາບ ມັນຫຍາບມັນໜາ ຍິ່ງກວ່າໜັງຊ້າງ ພາສາໜັງບາງໆ ຫຸ້ມເຈົ້າຂອງຊື່ໆ ກໍເດ້ເນາະ. ດີນີ້ແຫຼະ ມັນຍັງຊິບໍ່ແມ່ນ ຖ້າມັນດີມັນຊິມາເກີດບໍ່ ໃຜກໍເລີຍເນາະ. ນັ້ນແຫຼະ ເຫັນບໍ່ນີ້ ເຂົາຢູ່ໃນປັດຈຸບັນ ຢູ່ໃນປັດຈຸບັນ ບໍ່ໄດ້ກັງວົນເລື່ອງອະນາຄົດຂອງຕົນຊິເປັນແບບໃດ ບໍ່ໄດ້ກັງວົນເລີຍ ກໍເລີຍຕ້ອງຫຼຸດພົ້ນຈາກອະດີດພ້ອມ. ເຂົ້າພັນສາຫຼືບໍ່ເຂົ້າພັນສາ ບໍ່ມີຄວາມໝາຍສຳລັບເຮົາ ບໍ່ຮູ້ເມື່ອເລີຍເດ້. ເອົ້າ ມັນຄືເຂົ້າມື້ວານນີ້ ມັນອອກແລ້ວຕິ ພຸ້ນນະ. ນັ້ນແຫຼະ ຄິດຍ້ອນຫຼັງ ເອົ້າ ມັນຄືເປັນແນວນີ້ນະ. ເພາະວ່າເຂົາຢູ່ໃນປັດຈຸບັນ ເຂົາບໍ່ໄດ້ມີຄວາມຫວັງວ່າຊິໄດ້ນັ້ນເປັນນີ້ ອັນນັ້ນອັນນີ້. ເຂົ້າພັນສາຫຼືອອກພັນສາ ວັນສຳຄັນທາງນັ້ນທາງນີ້ບໍ່ມີ ພາເຮັດໄປຊື່ໆ ເດ້. ມື້ນັ້ນແຫຼະບໍ່ສູ ພຸ້ນນະ ມັນບໍ່ມີ ຢາກວ່ານີ້ ຢາກວ່າຄຳວ່າມັນບໍ່ມີ ມັນບໍ່ມີຄວາມຫວັງວ່າຊິໄດ້ນັ້ນ ຊິເປັນນີ້. ແມ້ກະທັ່ງຄວາມຕາຍມັນກໍບໍ່ມີ ມັນບໍ່ໄດ້ກັງວົນເດ້ກັບຕາຍ. ພວກກັງວົນໃນອະນາຄົດຂອງຕົນ ຢ້ານເຈົ້າຂອງຕາຍ ອັນນັ້ນແຫຼະມັນທໍລະມານ ຢາກວ່າລະ. ທຸກເກີດຂຶ້ນເພາະຄວາມກັງວົນໃຈເລົ້າຮ້ອນ ຈັ່ງຊັ້ນ. ເຮົາບໍ່ຮູ້ເມື່ອສ່ຳໃດ ເຂົ້າພັນສາອອກພັນສາ ເອົາເຂົ້າແລ້ວບໍ? ເອົາເຂົ້າກໍວ່າ ເອົາວ່າ ພາສາອັນສົມມຸດ ເພິ່ນພາວ່າເຂົ້າພັນສາກໍອະທິຖານເຂົ້າ ແມ່ນບໍ່ຊັ້ນ? ເອົ້າ ພາວະນາອອກແລ້ວບໍນີ້? ເອົ້າ ອອກ ຫຼວງຕາລັກພາໝູ່ວ່າ ນະໂມຂຶ້ນກ່ອນບໍ່ ວ່າຊັ້ນ. ໂອ້ຍ ນີ້ກໍເລີຍປັນຍາອ່ອນນີ້ ຫຼວງຕາລັກ ຮຽກວ່າຢ້ານຜີຂີ້ກ້ຽມ ໄປທຸດົງ ຢາກວ່ານີ້ ມັນບໍ່ແມ່ນຂີ້ກ້ຽມດອກ ອັນໂຕອ່ອນໆ ເຫຼນໆ ນັ້ນດອກ ໃນໂຕນັ້ນຊິເປັນກິ່ງເຫຼນເນາະ ນຳປ່ານຳພູມີຫຼາຍໆ ດອກ ແມ່ນນຳເຮົານີ້ກໍມີບໍ່ອຶດ ມັນເຂົ້າໄປໃນອັນຍ່າມເພິ່ນນາ. ບາດນີ້ເພິ່ນເອົາໄປນອນທັບ ມັນຕາຍເນົ່າໄປຫັ້ນຕິ. ເພິ່ນກໍພາກັນໄປໝ່ອງໃໝ່ແລ້ວຕິ. ຜູກກົດຜູກຫຍັງແລ້ວຮຽບຮ້ອຍ ເພິ່ນກໍເອົາຜ້າ ເອົາອັນຍ່າມເພິ່ນມາໝູນຫົວນອນຫັ້ນນະ. ເໝັນແທ້ ຫຼືວ່າເດ້ ເອົາກູແລ້ວບໍ່ ຫຼືວ່າ ໂອ້ ເຈົ້າທີ່ນີ້ຄືແຮງ ວ່າເດ້. ນັ້ນແຫຼະ ວ່າຊັ້ນຊິວ່າເດ້ ຫຼວງຕາລັກຢ້ານຜີຂີ້ກ້ຽມ. ເປັນຈັ່ງໃດທາງນັ້ນແທ້ ເປັນພໍຢູ່ບໍ່? ຖາມເຂົາ ເພາະວ່າຫຍັງ ເຈົ້າຂອງຢ້ານ ຢາກບໍ່ ເຈົ້າຂອງຢ້ານເດ້. ໂອ້ຍ ມັນບໍ່ພໍຍ້າຍແຫຼະວ່າເຮົາ ເພິ່ນວ່າເດ້ ອົດບໍ່ໄດ້. ມັນເໝັນຂຶ້ນ ເໝັນຂຶ້ນ ບໍ່ເໝັນຈັ່ງໃດ ເຈົ້າຂອງນອນແຄງໄປດົມມັນຢູ່ຫັ້ນແຫຼະ. ຜີຕົວນັ້ນແຫຼະ ຜີຈິງເຫຼນ ຜີຈິງເຫຼນກໍເນົ່າພໍດີເວີຍ ຈັ່ງຊັ້ນແຫຼະເວີຍ. ມື້ໃໝ່ມາ ໂຫ ຢູ່ບໍ່ໄດ້ ຢູ່ບໍ່ໄດ້ ເຈົ້າທີ່ແຮງແລ້ວ ໄປ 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 ວ່າຊັ້ນ. ໄປເບິ່ງໝ່ອງໃໝ່ບັດນີ້ ເພິ່ນລະໄປເທນັ້ນອອກ ອັນຕາຍກໍຫຼໍອອກມາເຫຼືອແຕ່ກາງ ແຫ້ງໆ ນັ້ນ ຈັ່ງຮູ້ເມື່ອເດ້. ໂອ້ຍ ກູຢາກອາຍຄົນເດ້ບາດນີ້ ວ່າເດ້. ບໍ່ໄດ້ເວົ້າໃຫ້ຟັງເດ້ ທີ່ຜູ້ເວົ້າ ທີ່ເດ້ຜູ້ເວົ້າ ເພິ່ນບໍ່ເວົ້າເອງເດ້. ເພິ່ນຢ້ານເສຍທ່າ. ແລ້ວ ຫຼວງຕາລັກ ຢ້ານຜີກິງເຫຼນ. ເອົາເລື່ອງຈິງເດີ້ ຖາມເບິ່ງເດີ້ ເປັນຈັ່ງຊັ້ນແຫຼະ. ໂອ້ຍ ພໍຕາຍແຕ່ດົນແລ້ວ ຍັງຊິໄປຢ້ານແນວຈັ່ງຊັ້ນຢູ່ເນາະ. ນັ້ນແຫຼະ ນັ້ນແຫຼະ ຢ້ານບໍ່ບາດນີ້? ຖ້າຄັນຢ້ານອີ່ຫຍັງ ພວກເຮົາກໍຄິດເບິ່ງວ່າເຮົາເຄີຍຢ້ານອີ່ຫຍັງ ນັ້ນລະເອີ້ນວ່າສາລະພັດໄພໃນການເກີດ. ເກີດກົວຕ່າງໆນານາສາລະພັດນັ້ນແຫຼະ ຢ້ານເຂົາມາທຳລາຍ ຄວາມໝາຍມັນນັ້ນ. ເນາະ ແມ່ນບໍ່ລະ? ຢ້ານເຂົາມາທຳລາຍ ທຳລາຍເຈົ້າຂອງຕາຍ ສະຫຼຸບຄືຢ້ານຕາຍນັ້ນເອງ. ຈັ່ງຊັ້ນແຫຼ້ວ ພຸ້ນ ໃຫ້ໄປເຫັນໝ່ອງຍອດມັນໂລດ ເກີດເປັນຫຍັງກໍຊ່າງ ຕາຍຄືເກົ່າກໍແມ່ນ ເຫັນບໍ່? ແລ້ວກໍໃຫ້ເຫັນຕົ້ນມັນໂລດ ຕັນຫາອຸປາທານຂອງເຮົາເອງພາເກີດພາຕາຍ ຄວາມຄິດຂອງເຮົາເອງຢາກໄດ້ນັ້ນຢາກເປັນນີ້ ນີ້ມັນພາເກີດພາຕາຍ. ນັ້ນແຫຼ້ວ ພວກເຈົ້າຊິຫາຫຍັງມາປ້ອງກັນຕາຍ ບໍ່ມີດອກເນາະ. ໂລກນີ້ເກີດມາຕັ້ງນານແລ້ວເດ້. ຖ້າມັນມີແນວປ້ອງກັນໄດ້ ມັນກໍເຕັມຕົວປານນີ້ເນາະ. ຊັ້ນແລ້ວ ຈັ່ງວ່າພາ ເປັນຫຍັງຄືພາເຮັດທານ ທານແບບບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ບໍ່ໄດ້ໄປມຸ່ງການສັ່ງສົມໃນຄວາມຢາກໄດ້ຫຍັງ ຢາກເປັນຫຍັງບໍ່. ແລ້ວກໍແກ້ໄຂທີ່ປາຍເຫດທີ່ຕົວເອງເຄີຍກະທຳໄວ້ ອາດຈະເຄີຍຂ້າຄົນ ຄົນບໍ່ເຄີຍຂ້າຄົນບໍ່ມີໃນນີ້ ເບິດທຸກຄົນ ຄົນບໍ່ເຄີຍຖືກຂ້າກໍບໍ່ມີໃນນີ້ ເບິດທຸກສັດເລີຍ. ພວກເຮົານີ້ເຄີຍຕັດຄໍຄົນມາ ເລືອດອາບນອງເຕັມແຜ່ນດິນໃນໂລກທັງສີ່ນີ້ ປະມານບໍ່ໄດ້ແລ້ວ. ແລ້ວເຮົາກໍຖືກເຂົາຂ້າເໝືອນກັນແບບນັ້ນ ບໍ່ວ່າເຮົາຊິເປັນສັດກໍຕາມ ບໍ່ວ່າເຮົາຊິເປັນມະນຸດກໍຕາມ ເຂົ້າໃຈບໍ່ນີ້? ຈັ່ງຊັ້ນແຫຼະ ຊິເປັນສັດເດຍລະສານ ຊິເປັນມະນຸດກໍຊ່າງ ນັ້ນແຫຼ້ວ ມັນເປັນຫຍັງມັນຈັ່ງຢ້ານຕາຍ? ເພາະວ່າມັນເຄີຍເຮັດໄວ້ ແຕ່ວ່າບໍ່ຮູ້ຕົວເອງ. ຢ້ານຜີກໍຢ້ານເພື່ອຫຍັງນີ້? ກໍຢ້ານຕາຍ ແມ່ນບໍ່ຊັ້ນ? ຈັ່ງຊັ້ນຕົວະ. ເລື່ອງຢ້ານຜີຕ້ອງຍົກໃຫ້ຕາສິນ ຜີຖົງປຸຍອັນນັ້ນ ຜີຖົງປຸຍ ເຂົາຖົງໄປ ຊາລືກັນວ່າຜີຕົ້ນຄໍ້ເດ້. ບາດນີ້ເຂົາກູ້ມັນນັ້ນເດ້ ເຂົາເອົາຖົງປຸຍໄປສຸບຕໍ່ຫົວໄວ້ ຈັກວ່າລະ. ໂອ້ຍ ຂັບລົດ ລົດແຍງໄຟໄປກະກາວ ແມ່ມຶງ ບາດນີ້ບັກໃຫຍ່ເພີ້ໆຢູ່ ຊິທຳມະດາບໍ່? ແລ້ວຄົນຢ້ານຜີກໍຈິນຕະນາການໄປນັ້ນແຫຼະ ຈັ່ງຊັ້ນແຫຼ້ວ. ໄພອັນເກີດຈາກຄວາມກົວ ຈັກວ່າ ລວບໃຫຍ່ເດ້ນີ້ ຄວາມກົວ ຈັກວ່າ ຄວາມບໍ່ພໍໃຈນັ້ນເອງ. ນັ້ນແຫຼະ ເກີດນີ້ມີແຕ່ໄພກັບໄພເດ້ ສາລະພັດໄພໃນການເກີດເຍອະແຍະມາກມາຍ. ບາງທີມັນບໍ່ມີໄຟຟ້າ ເພິ່ນເລີຍບໍ່ວ່າໄຟອັນເກີດຈາກໄຟຟ້າດູດ ແຕ່ມັນມີແມ້ ເພິ່ນກໍບໍ່ວ່າໂລດເນາະ. ແຕ່ເພິ່ນກໍວ່າໄຟຢູ່ເດ້ລະ ໄພອັນເກີດຈາກໄຟໄໝ້ ອັກຄີໄພ ແມ່ນບໍ່ຊັ້ນ? ກໍບໍ່ເນັ້ນລົງມາແລ້ວ ບໍ່ທັນມີ. ທີ່ຈິງເພິ່ນຮູ້ຢູ່ເດ້ລະ ທຸກອິເລັກຕອນ ທຸກນິວຕອນ ທຸກອະນູ ເພິ່ນຮູ້ຈັກເບິດເດ້ ພະພຸດທະເຈົ້ານັ້ນ. ແຕ່ວ່າເພິ່ນລວມທາດມາວ່າເປັນທາດທັງສີ່ຊື່ໆ. ຖ້າຊິເອົາແຍກຍ່ອຍ ໂອ້ຍ ປະຕິດຈະສະມຸບາດ ເພາະສິ່ງນີ້ມີ ສິ່ງນີ້ຈຶ່ງມີນັ້ນ ອັນນັ້ນແຫຼະ ເພິ່ນຮູ້ຈັກເບິດນັ້ນແຫຼະ. ການທຳປະຕິກິລິຍາອັນນີ້ ອັນນີ້ ນັ້ນແຫຼະ ບົດສຳພັນທະພາບ ສຳພັນທະພາບເພື່ອໃຫ້ກໍ່ເກີດ ສິ່ງນີ້ມີ ສິ່ງນີ້ຈຶ່ງມີ ເມື່ອສິ່ງນີ້ໄມ່ມີ ສິ່ງນີ້ຈຶ່ງໄມ່ມີ ດັບໄປ ແນ່ ເຮົາກໍຄິດເຖິງໃຈເຮົາບາງທີ ເພາະສິ່ງນີ້ມີ ໝາຍເຖິງ ເພາະເຮົາມີຄວາມຢາກ ຄືຕັນຫາ ຢາກໄດ້ນັ້ນ ຢາກເປັນນີ້ ແມ່ນບໍ່? ສິ່ງນີ້ຈຶ່ງມີ ຄືການຄິດຄົ້ນຫາ ເມື່ອໄດ້ຄິດຄົ້ນຫາຂຶ້ນມາແລ້ວ ຈຶ່ງມີ ແມ່ນບໍ່ຊັ້ນ? ເມື່ອມີແລ້ວ ບາດນີ້ກໍຕ້ອງຫວງແຫນ ກໍຕ້ອງຮັກສາ ຢາກໃຫ້ມັນເປັນຂອງເຈົ້າຂອງຢູ່ຕະຫຼອດເນາະ. ຖ້າເຮົາເຫັນໄພວ່າ ຖ້າສິ່ງນີ້ໄມ່ມີ ຄວາມຢາກບໍ່ມີ ການຄິດພິຈາລະນາຫາສິ່ງທີ່ຕົວເອງປາດຖະໜາກໍບໍ່ມີ. ຖ້າມັນບໍ່ມີຄວາມຢາກ ມັນຈະໄປຫາຫຍັງເລີຍ? ແຕ່ວ່າມັນບໍ່ແມ່ນ ເພາະຄວາມເຄີຍຊິນຂອງຄົນທັງຫຼາຍ ຍ່ອມສະແຫວງຫາປາດຖະໜາເຊິ່ງຄວາມສຸກ ຄວາມສົມຫວັງ ຄວາມພໍໃຈເນາະ. ມັນເປັນມາແຕ່ກ່ອນເກີດ ບໍ່ຫາແຕ່ວ່າເກີດກໍໄດ້ ເກີດມາແລ້ວກໍເລີຍບໍ່ຮູ້ວ່າກູຢາກຍາມໃດ ກູຢາກໄດ້ຢາກດີ ມີເປັນຍາມໃດ ເພາະວ່າມັນເປັນມາແຕ່ກ່ອນເກີດ ມັນເປັນຢູ່ໃນຈິດນີ້ ຈິດນີ້ລວມສັບພະສິ່ງຢູ່ໃນນີ້ເບິດ ສະຫວັນຢູ່ໃນຈິດນີ້ ນະລົກຢູ່ໃນຈິດນີ້ ສະຫວັນກໍຢູ່ໃນຄວາມຮູ້ສຶກນີ້ ນະລົກກໍຢູ່ໃນຄວາມຮູ້ສຶກນີ້ ເປລດ ອະສຸລະກາຍ ພົມ ກໍຢູ່ໃນຄວາມຮູ້ສຶກນີ້. ຕັນຫາ ແລະ ອຸປາທານ ໝາຍເຖິງຄວາມຢາກ ແລະ ກໍຄວາມຍຶດ ຄວາມຢາກໃນຮູບ ລົດ ກິ່ນ ສຽງ. ຜູ້ຊາຍກໍມັກຜູ້ຍິງ ມັນກໍມີຢູ່ໃນຈິດນີ້ ໃນຄວາມຮູ້ສຶກນີ້ ເຂົ້າໃຈບໍ່? ແຕ່ວ່າມາທັນເຖິງເວລາສະແດງຂອງມັນຊື່ໆ ຍ່ອມເປັນໄປຕາມເຫດປັດໄຈ ຕາມອາຍຸ ແມ່ນບໍ່? ຕອນເຮົາເປັນເດັກນ້ອຍ ເຮົາບໍ່ໄດ້ໄປຢາກເອົາກັນເດ້ລະ ແມ່ນບໍ່ຊັ້ນ? ມັນຄືທຳມະດາຢູ່. ຕອນເຮົາເປັນເດັກນ້ອຍກໍຢາກໄປຫຼິ້ນນຳໝູ່ ມ່ວນຫົວສະອິກສະອີດແນ່ ເລີ່ມພໍໃຈ ເຫັນບໍ່ນີ້ ຮູບ ລົດ ກິ່ນ ສຽງ ແລ້ວເດ້ນັ້ນ. ແຕ່ວ່າບໍ່ທັນໄດ້ແມ່ນເລື່ອງຂອງການເສບກາມ ເຊິ່ງກັນນັ້ນແຫຼະ ເສບກາມ ຮູ້ຈັກບໍ່ດຽວນີ້? ວ່າພະພຸດທະເຈົ້າເວົ້າມ່ວນຕິ ເສບແປວ່າອັນນີ້ແຫຼະ ຮູ້ຈັກບໍ່? ຫຼືຈະເອົາພາສາໄທ? ເອົາບໍ່ ຕາສິນ? ບໍ່ເອົາແມ່ນບໍ່? ຢ້ານເຂົາວ່າຫຼວງພໍ່ເວົ້າບໍ່ມ່ວນ. ໂອ້ຍ ພຸດທະເຈົ້າເພິ່ນເວົ້າ ສັດທັງຫຼາຍ ກໍໄອ້ສັດຄັກໆນີ້ແຫຼ້ວ ຮູ້ຈັກບໍ່ລະ? ເປັນວ່າສັດ ຈັ່ງຊັ້ນຕົວະ. ແຕ່ບໍ່ແປຈັ່ງຊີ້ກໍບໍ່ເຂົ້າໃຈດອກເນາະ ວ່າເພິ່ນບໍ່ດ່າຕິ ໂມຄະບຸລຸດ. ໂອ້ຍ ບັກເລວກວ່າໝາ ຢາກວ່ານັ້ນ. ຄຳວ່າໂມຄະບຸລຸດແປວ່າຈັ່ງໃດຊັ້ນ? ມັນເປັນພາສາບາລີເດ້ນັ້ນນະ ໂມຄະນີ້ ແມ່ນບໍ່ຊັ້ນ? ບຸລຸດແປວ່າຫຍັງ? ແປວ່າຜູ້ຊາຍ. ໂມຄະບຸລຸດ ຈັ່ງຊັ້ນລະ ວ່າເພິ່ນບໍ່ດ່າຕິບາດນີ້. ໂອ້ຍ ເພິ່ນເວົ້າຕົງເດ້ນັ້ນນະ ຫຼືຊິເອົາພາສາຕົງ? ຈັ່ງຊັ້ນຕົວະ ເຮົາບໍ່ຮູ້ເດ້ວ່າເຮົາມີຄວາມປາດຖະໜາມາແຕ່ຕອນໃດ. ຕອນເຮົາເປັນເດັກນ້ອຍ ກໍຄິດເຖິງໝູ່ພວກ ໜ້າຕາ ລັກສະນະ ທ່າທາງ ຄວາມເວົ້າຄວາມຈາ ແບບນັ້ນແບບນີ້ ແມ່ນບໍ່? ຈັກແລ່ນໄປຫາເຂົາ ຈັກໄປຫຼິ້ນ ມັນມ່ວນ ນີ້ຫາແຕ່ຄວາມພໍໃຈ. ໃຫຍ່ຂຶ້ນມາໃນອີກລະດັບໜຶ່ງກໍເປັນອີກແບບໜຶ່ງ. 15 16 ປີເລີ່ມແລ້ວເດ້ບາດນີ້ ອາລົມທາງເພດເກີດ ເຫັນບໍ່ລະ? ເລີ່ມຈາກໄປເບິ່ງຫີເບິ່ງນົມເຂົາເດ້ ພວກຜູ້ຊາຍກໍເລີຍ ພວກຜູ້ຍິງກໍຢາກເບິ່ງຂອງເຂົາຄືກັນນັ້ນແຫຼະເນາະ. ຄວາມຢາກດຽວກັນ ອາລົມດຽວກັນ ມັນຕ່າງເພດຊື່ໆ. ຜູ້ໜຶ່ງມັນມີຄຸຍຫະຖານ ນີ້ເວົ້າສຸພາບ ຜູ້ໜຶ່ງມັນມີຄຸຍຫະປະເທດ ຢາກບໍ່? ເວົ້າສຸພາບເດ້ນີ້. ຈັ່ງຊັ້ນແຫຼ້ວ ຫ້ວຍ ຖ້າບໍ່ມີຄຸຍຫະປະເທດ ມັນກໍສ້າງປະເທດບໍ່ໄດ້ ເນາະ ຕາສິນ ມັນເປັນດຸດດັ່ງແຜ່ນດິນເດ້. ເອົາ ພວກເຈົ້າທຳມາຫາກິນ ຫາຢູ່ຫາກິນ ຫາລ່ຳຫາລວຍນີ້ ພວກເຈົ້າມີເຫດມາຈາກໃສ? ມີເຫດມາຈາກອັນດຽວນັ້ນແຫຼະ. ຕອນແລກບໍ່ທັນເອົາກັນ ບໍ່ທັນໄດ້ຄິດຫາປານໃດເດ້ເນາະ. ບັດເອົາກັນແລ້ວ ທີ່ມັນເທິງຫຶງເທິງຫວງ ເທິງຄິດຫາແນວຊິມາມຸງບັງຢູ່ເອົາສະເພາະຕົນໃນຄອບຄົວເຈົ້າຂອງເອງ ແມ່ນບໍ່ລະ? ແຕ່ກີ້ບໍ່ທັນໄດ້ຄິດວ່າຢາກສ້າງບ້ານສ້າງເຮືອນເດ້ ຢູ່ນຳພໍ່ນຳແມ່ ບາງຄົນກໍໄປຢູ່ນຳປູ່ນຳຍ່າ. ລູກໃພ້ມັນກໍບໍ່ຖືກໃຈກັບແມ່ເຖົ້າກັບຍ່າເນາະ ລູກເຂີຍມັນບໍ່ຖືກໃຈກັບພໍ່ເຖົ້າ ຜູ້ຊາຍກັບຜູ້ຊາຍມັນຈະຂົ່ມກັນແນວໜຶ່ງເນາະ. ບາດນີ້ກໍຄິດຢາກອອກເຮືອນອອກຊານຕົວະ ແມ່ນຫຍັງລະນັ້ນ? ກໍຢາກຫາທີ່ມຸງບັງໄປເອົາກັນຕົວະ ຮູ້ຈັກບໍ່ລະ? ເມື່ອນັ້ນມີໜີ້ແລ້ວກໍ ໂອ້ ມີລົດຈັກຄັນກໍຊິດີເນາະ ໂອ້ ມີນາກໍຂອງດີເນາະ ອັນນີ້ ມັນກໍຫາເຄື່ອງອຳນວຍຄວາມສະດວກ. ນີ້ແຫຼ້ວ ຄວາມລັກຄວາມໃຄ່ ຮູ້ຈັກບໍ່ນີ້? ນັ້ນລະລັກໃຄ່ ລາຄະ ຮູ້ຈັກບໍ່? ຄືຈັ່ງເພງເຂົາແຕ່ງໄວ້ນັ້ນແຫຼະ ເຫັນບໍ່? ພະລັງແຫ່ງລັກໃຄ່ ແມ່ນບໍ່ຊັ້ນ? ມັນມີພະລັງບາງຢ່າງ ບັນຊາໃຫ້ຄຸນທຳອະໄລກໍໄດ້ ຂ້າຄົນກໍໄດ້ ຂ້າສັດກໍໄດ້ ລັກຂອງກໍໄດ້ ບັງຄັບຂົ່ມຂືນຂົ່ມເຫງໃຈຜູ້ອື່ນກໍໄດ້ ແມ່ນບໍ່? ຊີ້ຕົວະໃຫ້ຜູ້ໃດຜູ້ໜຶ່ງເສຍຊີວິດຊັບສິນເພາະຕົນເອງກໍໄດ້ ກິນເຫຼົ້າເມົາຢາກໍໄດ້ ຂ້າອັນຜູ້ເຈົ້າຂອງຮັກຕາຍກໍໄດ້ ເຂົ້າໃຈບໍ່ລະ? ຂ້າໂຕຕາຍກໍໄດ້ ມັນເກີດຈາກໃສລະ? ບໍ່ແມ່ນໂຕນີ້ໂຕດຽວນີ້ ຊິສ້າງໂລກມີປະເທດກັນຢູ່ດຽວນີ້ ກໍໂຕດຽວນີ້ເດ້ລະ. ແລ້ວເຫັນໂທດ ເຫັນໂທດເດີ. ບຸນຕຽງແລ່ນມາຫາເມຍຊຸມື້ກໍການດຽວນີ້ແຫຼະເນາະ ຫຼືຊິປະຕິເສດບໍ່? ປະຕິເສດບໍ່? ຕ້ອງຍອມຮັບຕົວະ ຈັ່ງໄດ້ຄວາມຈິງ. ຫົວຫງອກຂາວຈົນພູນຢູ່ ກໍຍັງມັກຢູ່. ອຸ້ຍ ແຕ່ກ່ອນເຂົາໄມ່ຫງອກນະ ຫຼືວ່າເຂົາສວຍນະ ວ່າເດ້. ໂອ້ຍ ດຽວນີ້ກໍຍັງສວຍຢູ່ດອກເນາະ. ແຕ່ວ່າບໍ່ສວຍປາໂລດເດີ. ກ້າປາບໍ່? ດຽວນີ້ຟັງພາສານີ້ອອກແລ້ວ ປາ. ແຕ່ກີ້ເພິ່ນປານີ້ແປວ່າປະປາ ດຽວນີ້ແປວ່າເລີກກັນແລ້ວ ເພິ່ນເຂົ້າໃຈແລ້ວ ຮູ້ຈັກບໍ່ລະ? ນັ້ນແຫຼະ ໂອ້ຍ ຢ່າເພິ່ງເລີຍ ວ່າເດີ ເມຍເພິ່ນຂູ່ເດີຊັ້ນ ຖ້າໄມ່ຕາມໃຈฉัນ ฉัນຈະເລີກກັບເທີນະ ฉัນຈະປາກັບເທີນະ. ໂອ້ຍ ໄມ່ເປັນໄລ งั้ນເທີໄປເຖີະເດ້ ອ່ອຍໄວ້. ໄດ້ຍອມກໍເລື່ອງດຽວນີ້ ຮູ້ຈັກບໍ່? ໄດ້ຍອມ ຈຶ່ງຕ້ອງໄດ້ອ່ອນ ໄດ້ຍອມໃຫ້ເຂົາ ເພາະເຂົາຊິເອົາກິ່ງ. ແຕ່ວ່າມັນກໍຊິກິ່ງສ່ຳໃດດອກຫວາ. ນັ້ນແຫຼະ ເຮົາໄດ້ຍອມ ໄດ້ອົດ ໄດ້ທົນ ເວລາໄປທຳການທຳງານ ເພາະຜູ້ບັງຄັບບັນຊາ ຫຼື ຫົວໜ້າງານ ໝູ່ພວກເພື່ອນຝູງລັງແກ ໄດ້ອົດໄດ້ທົນກໍເພາະເລື່ອງນີ້ ຮູ້ຈັກບໍ່ລະ? ຢ້ານເມຍບໍ່ສະບາຍ ຢ້ານຜົວບໍ່ສະບາຍ ຕໍ່ມາຍິ່ງມີລູກ ຍິ່ງໄດ້ມີຄວາມອົດທົນອົດກັ້ນຍິ່ງກວ່າເກົ່າອີກ. ສາເຫດມາຈາກໃສລະ? ກໍບໍ່ແມ່ນເລື່ອງນີ້ ເປັນຕົ້ນເຫດມັນ ເປັນສາເຫດມັນ ເລື່ອງກາມນັ້ນແຫຼະ ຮູ້ຈັກບໍ່ລະ? ມັນມາຈາກນີ້ແຫຼະ ຖືກເຂົາລັງແກຂົ່ມເຫງ ຖືກເຂົາເອົາປຽບ ຍອມ. ເຂົ້າງານຜິດເວລານາທີໜຶ່ງ 2 ນາທີ 5 ນາທີ ເຂົາຫັກເງິນສ່ຳນີ້ ຍອມ ແມ່ນບໍ່? ຈັ່ງຊັ້ນຕົວະ ເລື່ອງດຽວນີ້ແຫຼະ ພວກເຈົ້າເຫັນໂທດມັນເດີ. ນັ້ນແຫຼະ ເຫັນໂທດມັນຄັກໆ. ເຮັດຈັ່ງໃດຊິລະສິ່ງທັງຫຼາຍເຫຼົ່ານີ້ອອກ? ວິທີລະກໍວິທີງ່າຍພ້ອມ ກໍຄືລົມຫາຍໃຈເຮົານັ້ນແຫຼະ. ຖ້າພວກເຈົ້າຄິດວ່າຈະທຳຢ່າງນັ້ນຈະທຳນີ້ ບໍ່ມີທາງລະໄດ້. ເອົາຄວາມຄິດລະຄວາມຄິດ ລະບໍ່ໄດ້. ຕ້ອງຢຸດຄິດຈຶ່ງຈະລະໄດ້ ກໍຕ້ອງອາໄສລົມຫາຍໃຈ ອານາປານະສະຕິ ຈັກບໍ່ລະ? ທີ່ສອນໃຫ້ຢູ່ດຽວນີ້ແຫຼະ ແຕ່ລະຄົນ ແຕ່ລະຄົນ ຜູ້ໃດເຮັດບໍ່ທັນໄດ້ເປັນ ມາເຮັດເອົາເດີ ມາເຮັດເອົາເດີຢູ່. ອຸ້ຍ ຊັ້ນມັນຢາກໃຫ້ເຂົາໄດ້ຄັກເນາະ. ພວກເຈົ້າເປັນໃຜດຽວນີ້ ກໍຄືຢາກໃຫ້ເຮັດແບບນີ້ເປັນແທ້ເນາະ. ນັ້ນແຫຼະ ກໍບໍ່ມີອະດີດ ກໍບໍ່ມີອະນາຄົດເດ້. ກໍບໍ່ໄດ້ຢາກໄດ້ຫຍັງ ບໍ່ຢາກເປັນຫຍັງພ້ອມເດ້. ກໍບໍ່ຮູ້ເມື່ອເດ້ ເຂົ້າພັນສາອອກພັນສາ ມີແຕ່ເຂົາວ່າ ອາຈານມື້ນີ້ເຂົ້າພັນສາເດ້ ເອົ້າ ຕິ ວ່າຊັ້ນ ມື້ນີ້ອອກເດ້ ວ່າຊັ້ນ. ອອກກໍອອກຕົວະ ເອົາ ມັນຄືເຂົ້າເມື່ອກີ້ໜຶ່ງພັນສາກໍເລີຍແນ່. ທຸກສິ່ງທຸກຢ່າງເປັນປົກກະຕິເບິດ ບໍ່ໄດ້ກ່ຽວວ່າມື້ນີ້ເປັນວັນສຳຄັນພິເສດທາງສາສະໜາເດ້ ມື້ນີ້ອາສານະບູຊາເດ້ ມື້ນີ້ມາຄະບູຊາເດ້ ມື້ນີ້ເປັນມື້ນັ້ນ ວັນນັ້ນ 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 ຄືເຮົາເປັນປົກກະຕິຂອງມັນນະ. ເອົາວັນນັ້ນຕິ ເອົາ ກໍພາເຮັດ ຈັກວ່າລະ ຊັ້ນພາເຮັດຊື່ໆເດ້ນີ້. ເຂົ້າໃຈໄໝ? ພາເຮັດເສີຍໆ ພາເຮັດຊື່ໆ ບໍ່ໄດ້ວ່າອັນນັ້ນເດ້. ມັນເລີຍເປັນ ບໍ່ມີອີ່ຫຍັງທີ່ກັງວົນ ບໍ່ມີຫຍັງທີ່ເຮົາຮ້ອນ ບໍ່ມີຫຍັງໄດ້ລໍ ບໍ່ມີຫຍັງໄດ້ຫວັງ. ຫ້ວຍ ການທໍລະມານກໍຄືການລໍຄອຍແລ້ວເນາະ ບຸນທ່ຽງ. ມື້ນີ້ມີບຸນຮັບແທນຕາສິນແດ່ຈັກໜ່ອຍ ແຕ່ກໍບໍ່ລອດດອກ ແຕ່ໄປອິນຢູ່ທາງເທິງກໍຍັງບໍ່ລອດ ຈັ່ງຊັ້ນແຫຼ້ວ. ລາວມີເມຍສາມພຸ້ນເດ້ ພະອິນ ຈັ່ງຊັ້ນແຫຼ້ວ. ນັ້ນແຫຼະ ນັ້ນກໍບໍ່ພົ້ນຄືກັນ ເຫັນບໍ່? ເພາະມັນຄາອັນດຽວນັ້ນແຫຼະ. ງາມຊ້ຳເດ້ ອັນນັ້ນກໍດີ ບໍ່ເອດເຫດຄືແບບນີ້ເດ້. ຈັກແມ່ນອີ່ຫຍັງ ໜ້າທ້ອງກໍເປັນລາຍແຜນທີ່ໂລກ ຕວມຍວມຢູ່ໃຜກໍເລີຍເນາະ ຕາສິນ. ຂອງຕາສິນແຕ່ມັນບໍ່ເປັນຈັ່ງຊັ້ນດອກ ມັນເປັນຄືນົກເພັນກວິນນະ ຈັກຊິເອີ້ນວ່າຈັ່ງໃດດີ ໝາກມ່ວງ ໝາກມ່ວງເນົ່າ ແອວກໍບໍ່ມີ ຈັກອັນໃດກູຊິເອີ້ນວ່າແອວ ຂາກໍແຍ່ງອີກ ຂາວ່າເຄິ່ງກັນ ຍາມຍ່າງກໍເຮັດແຂນຂ້າງດຽວ ເອົາ ມັນຄືຍ່າງອັນນີ້ວ່າ ເບິ່ງຄັກໆ ໂອ້ ຂາມັນແຍ່ງ ຂາມັນບໍ່ເຄິ່ງ ໂອ້ຍ ຕາກໍເຮັດບິງກິ້ງຢູ່ ເວລາສູນດ້ວຍກັນກັບຜົວເພິ່ນ ກວນຮິບໂປ ຮິບໂປກຽກຕົມ ໂອ້ຍ ສິດຫູບັບໆ ບັບໆ ເຂົ້າມາ ຮ້ອງໃສ່ກັນວາກໆ. ທີ່ຈິງເຂົາບໍ່ໄດ້ສູນດອກ ຕາສິນຫູໜວກ ເມຍເລີຍເວົ້າດັງ ທາງຕາສິນກໍຢ້ານເມຍບໍ່ຍິນ ກໍເລີຍຮ້ອງໃສ່ຄືກັນ ຈັ່ງຊັ້ນແຫຼະ. ກໍຢູ່ນຳກັນຄືເກົ່ານັ້ນແຫຼະ ເພາະວ່າເລື່ອງດຽວນີ້ລະ ອັນດຽວນີ້ແຫຼະເນາະ. ບໍ່ໄດ້ເກັ່ງເທົ່ານີ້ ນະໂມນ້ອຍເດ້ນີ້. ແຕ່ເກັ່ງບວດແລ້ວປານນີ້ ແມ່ນບໍ່ຊັ້ນ? ແຕ່ຈຸ້ຍມື້ນີ້ກໍແມ່ນເບິດນັ້ນແຫຼະ. ແຕ່ເກັ່ງບວດແລ້ວ ນີ້ບໍ່ເກັ່ງ ອັນນັ້ນກໍອີ່ຫຍັງບໍ່ ອືດຫືດ ອືດຫືດໄປ ເມຍເພິ່ນກໍເລີຍ ອຶຍອຶຍໄປ. ເມຍແທັກຊີກໍວ່າຂີ້ກຽມຫາວ ມັນເປັນຊານຕັງຂະໂມຍບໍ່ ຄືເປັນເຫຼືອງໆແນວນີ້ ຫາວ່າໃຫ້ແຕ່ຄົນເນາະ. ແມ່ນ ບໍ່ວ່າໃຫ້ຄົນ ຊິວ່າໃຫ້ໃຜ ວ່າໃຫ້ໝາມັນບໍ່ຮູ້ເລື່ອງແດ່ເນາະ ກໍວ່າໃຫ້ຄົນ ເພາະວ່າຄົນມັນໜາ. ຄົນມັນແປວ່າວຸ້ນ ຄົນຈັ່ງຊີ້ເບິ່ງເປັນຫຍັງ ພວກເຈົ້າວ່າວຸ້ນວ່າຊັ້ນ ຊັ້ນແຫຼະ ເຫັນໂທດ ວິທີແກ້ໂທດ ເຫັນໂທດເລື່ອງໃດ? ເຫັນໂທດເລື່ອງຂອງກາມນັ້ນແຫຼະ. ຢ່າລືມເດ້ ກາມຕົວດຽວນີ້ ຂ້າຄົນທີ່ເຮົາມັກກໍໄດ້ ຄົນທີ່ເຮົາພໍໃຈກໍໄດ້ ແມ່ນບໍ່? ຂ້າເຈົ້າຂອງກໍໄດ້ ຈິງຫຼືບໍ່ຈິງ? ຄືເຮົາເຫັນເປັນຂ່າວຢູ່ເລື້ອຍໆແຫຼະ. ໂອ້ຍ ເຮົາບໍ່ຂ້າເດ້ ເຮົາຫາເອົາຜູ້ໃໝ່. ເອົາ ມຶງຢາກໄດ້ຜູ້ໃໝ່ ກູກໍເອົາຜູ້ໃໝ່ໄດ້ ຍາກຫຍັງເນາະ ຕາສິນ. ຢ່າມາເວົ້າພາສາຜູ້ດຽວໜຶ່ງພຸ້ນ ຕາຄອນພຸ້ນ. ໂອ້ຍ ຕາຍຜີເສື້ອສະໝຸດ ອືດຫືດຢູ່ນັ້ນກໍເລີຍ ກໍວ່າອີ່ຫຍັງ ໂອ້ ຂີ້ຮ້າຍປານນີ້ ປາແຕ່ດົນແລ້ວ ຊັ້ນແລ້ວ ບໍ່ໄດ້ເປັນຊັ້ນໃດເຮົາ. ມຶງຢາກໄດ້ຜູ້ໃໝ່ ກູກໍເອົາຜູ້ໃໝ່ ກູຢາກໄດ້ກວ່າມຶງອີກ ຈັ່ງຊັ້ນແຫຼ້ວ ບໍ່ໄດ້ຍາກເດ້ ບໍ່ໄດ້ຂ້າຜູ້ໃດ ແຕ່ວ່າຫາເອົາຜູ້ໃໝ່ໄປເລື້ອຍໆເອົາເນາະ. ໂອ້ຍ 180 ລ້ານກໍເອົາເດ້ດຽວນີ້ ເອົາບໍ່ເຈົ້າສິນເຈົ້າ ບໍ່ເຫຼືອ ຈັ່ງຊັ້ນແຫຼ້ວ. ເຫັນໂທດທັງເບິດລວມ ຄືເວົ້າໃຫ້ຟັງແຕ່ຕົ້ນກັບທີ່ມັນເກີດຫັ້ນແຫຼະ. ແຕ່ກີ້ເປັນສັດລັກສະນະບໍ່ໄດ້ນຸ່ງໃສ່ເສື້ອຜ້າ ເລີ່ມເສບສົມກັນມາ ເສບກາມກັນມາ ເສບກັນໄປເລື້ອຍໆສາກ່ອນເດ້ ທີແລກບໍ່ໄດ້ເນັ້ນຢ້ຳວ່າຊິເອົາຜູ້ໃດເປັນຜົວເປັນເມຍເດ້. ແຕ່ອັນນີ້ມັນມາຕິດໃຈໃນຮູບຮ່າງລັກສະນະທ່າທາງແບບນີ້ ເລີຍຖືເປັນເຈົ້າຂອງ. ເມື່ອຖືເປັນເຈົ້າຂອງແລ້ວ ເລີຍມີການຫວງແຫນ ແລະ ຮັກສາ ເລີຍມີການປ້ອງກັນ ແລະ ຂ້າກັນ. ນີ້ມັນເລີ່ມມີມາແລ້ວບາດ ມັນບໍ່ຢາກໃຫ້ຜູ້ໃດເອົານຳ ໜີພາກັນໄປຢູ່ສ້າງບ້ານສ້າງເຮືອນຢູ່ໝ່ອງໃໝ່. ນີ້ບໍ່ທັນໄດ້ມີສິນມີທຳອີ່ຫຍັງຕະກີ້ ຮູ້ຈັກບໍ່ນີ້? ບໍ່ທັນໄດ້ມີ ພະພຸດທະເຈົ້າບໍ່ທັນລົງມາຕັດສະຮູ້. ຈັ່ງຊັ້ນລະ ນີ້ແຫຼະ ເລີ່ມຕົ້ນມັນມາແບບນີ້ ຈົນພວກເຮົາມາເປັນຈັ່ງຊີ້ ຈົນບໍ່ຮູ້ຈັກວ່າຕົ້ນມັນຢູ່ໃສ ປາຍມັນຢູ່ໃສ ພວກເຮົາບໍ່ຮູ້ເລີຍເດ້. ຖ້າບໍ່ນຳເລື່ອງນີ້ມາເວົ້າ ບໍ່ເຂົ້າໃຈເດ້ນີ້ ຈັກວ່າລະ. ພຸ້ນ ເລີ່ມຕົ້ນແຕ່ການຕັ້ງກັບໃໝ່ ຫຼືໂລກທີ່ຕັ້ງເກີດຂຶ້ນໃໝ່ທີ່ເປັນເຮົາເອງ. ພວກໄປສະຫວັນກໍຢູ່ສະຫວັນຢູ່ແລ້ວລະ ເປັນຂອງເຂົາຢູ່ແລ້ວ. ເຂົາວັດກັນໂດຍພະລັງງານແສງ ແມ່ນວ່າມັນກໍລອຍໄປທຳມະດາຂອງມັນ. ບັດນີ້ໂລກນີ້ເກີດຂຶ້ນໂດຍກຳເນີດຂອງມັນເອງ ມີນ້ຳຫຸ້ມຢູ່ ມີງ່ວນດິນເກີດຂຶ້ນ. ສັດທັງຫຼາຍເຫຼົ່ານີ້ກໍລອຍມາຊີມເບິ່ງ ກໍເລີຍເກີດເປັນກາຍຫຍາບ ຫຍາບໄປຫຍາບມາກໍເລີຍເປັນກາຍຄົນນັ້ນແຫຼະ. ເປັນງົວກໍເປັນງົວໄປເລີຍ ເປັນຄວາຍກໍເປັນຄວາຍໄປເລີຍ ເປັນເປັດກໍເປັນເປັດໄປເລີຍ. ເສດອະກຸສົນລະກຳເກົ່າທັງໝົດທີ່ເຮົາມາເກີດເປັນສັດຕ່າງໆນານາຊະນິດ ສັດໂລກເປັນໄປຕາມກຳ ກຳຍ່ອມຈຳແນກແຈກສັດທັງຫຼາຍໃຫ້ເປັນໄປຕ່າງໆນານາ ດ້ວຍການກະທຳຂອງຕົນ ໄຫຼມາ. ບັດນີ້ເຮົາມາເວົ້າເລື່ອງຄົນ ບໍ່ທັນໄດ້ໃສ່ເສື້ອຜ້າຕະກີ້ ບໍ່ທັນໄດ້ມີການເສບກາມອີ່ຫຍັງກັນ ບໍ່ທັນໄດ້ມີການແຂ່ງຂັນ ແລະ ແຍ່ງຊິງອາຫານທີ່ຢູ່ອາໄສ ບໍ່ທັນມີ. ຫາກິນຜົນລະໝາກລາກໄມ້ເກີດນຳປ່າ ຈັກບໍ່ລະ? ເມື່ອຫາກິນໄປຫາກິນມາ ຮ່າງກາຍມັນກໍຫຍາບຂຶ້ນ ຫຍາບຂຶ້ນ ນັ້ນນີ້ຂຶ້ນມາເລື້ອຍໆ ກໍຈັບເບິ່ງກັນ ແລ້ວກໍເອົາກັນ. ຕະກີ້ກໍເອົາທົ່ວໄປ ເໝືອນໝາ ເໝືອນເປັດ ເໝືອນໄກ່ນັ້ນແຫຼະ ເອົາໄປເລີຍ. ແຕ່ວ່ານີ້ມັນມາຕິດໃຈໃນລົດຊາດ ຕິດໃຈໃນຮູບຮ່າງລັກສະນະແບບນີ້ ກູມັກຫຸ່ນນີ້ ກູມັກແບບນີ້ ເລີຍຫຶງເລີຍຫວງ ເລີຍຮັກສາກັນ ເລີຍຂ້າກັນ. ນັ້ນແຫຼະ ຈຶ່ງໜີແຍກອອກໄປສ້າງບ້ານສ້າງເຮືອນ. ສ້າງບ້ານສ້າງເຮືອນຈຶ່ງມີການເກັບອາຫານ. ເມື່ອມີການເກັບອາຫານມາແລ້ວ ກໍເຄື່ອງອຳນວຍຄວາມສະດວກ ເກັບໄວ້ ຊື້ໄວ້ ສັ່ງສົມໄວ້ ສັ່ງສົມໄວ້ ເຫັນບໍ່ລະ? ນັ້ນແຫຼະ ເລີ່ມຕົ້ນມັນມາແຕ່ພຸ້ນ ເອົາແຄ່ຕົ້ນກັບ. ບໍ່ແມ່ນວ່າຫາກໍເປັນດຽວນີ້. ພໍ່ແມ່ເຮົາກໍບໍ່ໄດ້ສອນເດ້ໃຫ້ເອົາກັນນີ້ ເຂົ້າໃຈບໍ່ລະ? ມີຢູ່ບໍ່? ມີຜູ້ໃດສອນລູກເອົາກັນແບບນັ້ນເດ້ລະ? ມີຢູ່ບໍ່? ບໍ່ມີ. ມັນຄືເປັນ ໄປລີ້ເຮັດສອງຄົນຊ້ຳເນາະ ແມ່ນບໍ່ຕາຈຸ້ຍ? ຫຼືເຈົ້າໄປໂຊ? ແມ່ນຢູ່ບໍ່? ເຈົ້າໄປອອກໂທລະທັດພຸ້ນບໍ່? ອອກທີວີພຸ້ນບໍ່? ບໍ່ນາ ລີ້ ຢ້ານແຕ່ຄົນມາເຫັນ. ຄືເຮັດເປັນ ແປກປະຫຼາດບໍ່? ນັ້ນແຫຼ້ວ ມັນຄືເຮັດເປັນ ບໍ່ເຄີຍກະເລີຍເນາະ ບໍ່ມີໂຮງຮຽນສອນພ້ອມ ມີໂຮງຮຽນໃຫ້ແມ່ກູໄປເປັນຄູ ນັ້ນແຫຼ້ວ ບໍ່ມີ ມັນຄືເປັນຊັ້ນ ງຶດບໍ່? ນັ້ນແຫຼ້ວ ນັ້ນແຫຼະ ສາເຫດໃຫຍ່ມັນມາຈາກຕົວກາມນີ້ເດີ ໃຜກະດີ ຖາມເບິດຢູ່ນີ້ ບໍ່ມີຜູ້ໃດສອນລູກເຈົ້າຂອງເຮັດເດ້ ຜູ້ວ່າຜູ້ຍິງຜູ້ຊາຍເນາະ ຄືເຮັດເປັນນັ້ນ. ເອົາ ພໍ່ໃຫຍ່ນັ້ນ ເຈົ້າກໍສອນລູກເຈົ້າຕິ ເຮັດແບບນີ້ເດ້ຫຼ້ານີ້ ບໍ່ ຈັ່ງຊັ້ນແຫຼ້ວ ເພິ່ນກໍໄປຫາລີ້ເອົາກັນຄືກັນ ບໍ່ມີຜູ້ໃດໄປໂຊດອກ ເຮັດເວທີຂຶ້ນໂຊກັນນານີ້ ມີຢູ່ດອກ ບໍ່ມີເນາະ ມັນຄືເຮັດເປັນວະ ແປກບໍ່? ຈັ່ງຊັ້ນແຫຼ້ວ ນັ້ນແຫຼະ ເລີຍເປັນໂທດມາໄຫຼມາເລື້ອຍໆ ກ່ອນກັບນີ້ ກ່ອນພັດຕະລະກັບນີ້ ໃນສາລະມັນທະກັບທີ່ຜ່ານມາແລ້ວກໍເປັນແບບດຽວກັນ ໃນມັນທະກັບທີ່ຜ່ານມາແລ້ວກໍເປັນແບບດຽວກັນເດີ ເລີຍເອີ້ນວ່າກິເລດຕັນຫານີ້ ຫາຕົ້ນບໍ່ໄດ້ ຫາປາຍບໍ່ມີເດ້ ຕັນຫາຄືຄວາມຢາກຂອງເຮົາເອງ ຫາຕົ້ນບໍ່ໄດ້ ໄລ່ລົງໄປແລ້ວເທົ່າໃດກັບ ຕໍ່ໄປກັບໜ້າເອີ້ນວ່າສາລະມັນທະກັບ ແນ່ ກໍຊິໄປເປັນຄືເກົ່ານີ້ແຫຼະ ຖ້າເບິ່ງເດີ ມັນຊິຖ້າໄດ້ບໍ່ລະ? ທຳມະຊາດມັນເຮັດ ມັນກໍຕາຍຂອງມັນໂດຍທຳມະຊາດຢູ່ແລ້ວ ບໍ່ມີໃຜຂ້າ ມັນກໍຕາຍເອົາເອງເດ້ເນາະ ຊິໄປວ່າຫຍັງກັບຖືກຂ້າ ບໍ່ປ່ວຍເປັນໂລກຫຍັງກໍຊ່າງ ມັນກໍຕາຍເອົາເອງຄືເກົ່າ ຄົນທີ່ວ່າບໍ່ມີໂລກເລີຍກໍມີຢູ່ໃນຕຳລາກໍດີ ໃນຕຳລາພຸ້ນເດ້ ພະພາຫິຍະ ລຸຈິລິຍະເນາະ ແຕ່ເກີດມານີ້ອາຍຸລາວ 160 ປີພຸ້ນເດ້ ໃນ 80 ປີແລກລາວກໍເອົາເມຍ ເມຍບັກຫຼາຍພ້ອມ ລູກກໍບັກຫຼາຍນຳ ລູກກໍຕາຍກ່ອນ ເມຍກໍຕາຍກ່ອນກໍມີ ອາຍຸລາວ ຫຼັງຈາກນັ້ນມາ ໂອ້ຍ ກູກໍມີທຸກຢ່າງ ລອງບວດລອງເບິ່ງ ບວດໄດ້ອາທິດໜຶ່ງມັ້ງ ແລ້ວກໍບັນລຸອະລະຫັນ ແນ່ ກໍຢູ່ໄປອີກຮອດ 80 ເລີຍເປັນ 160 ປີແໝ ນັ້ນແຫຼະ ແຕ່ວ່າກໍມີໂລກໜຶ່ງຄືເກົ່າເດ້ລະ ລາວບໍ່ເຈັບບໍ່ປວດດ້ວຍໂລກໄພຢ່າງອື່ນ ແຕ່ວ່າລາວກໍໂລກຊະລາ ຈັກບໍ່ລະ ຊະລາກໍເປັນໂລກເດ້ ນັ້ນແຫຼ້ວ ໂລກຊະລາລະກໍຕາຍຄືເກົ່າແໝ ແນ່ ເພິ່ນກໍຕາຍຢູ່ເດ້ລະ ພາສາຫຍັງກັບພວກເຮົາ 100 ໂລກພຸ້ນ ນີ້ແຕ່ລະຄົນ ຈັກແມ່ນອີ່ຫຍັງ ໂອ້ຍ ດຽວກໍເບົາຫວານ ດຽວກໍອັນນັ້ນ ດຽວກໍອັນນີ້ຢູ່ເນາະ ແລ້ວໃຫ້ເຫັນໄພເດີ ຖ້າຜູ້ໃດເຫັນໄພແລ້ວກໍພາວະນາຊະ ຕອນນີ້ມັນຍັງຢາກລວຍຢູ່ ໜີ້ກໍບໍ່ທັນໄດ້ເບິດ ກໍເຮັດມັ່ງບໍ່ເຮັດມັ່ງກໍຊ່າງມັນ ກໍເຮັດໄປ ມື້ໜຶ່ງໆກໍຈະຕ່ຳກວ່າສາມສີ່ເວລາແດ່ ເວລາທີ່ສຳຄັນໃນການພາວະນາ ກ່ອນທີ່ຈະນອນ ຈັກບໍ່ລະ? ກ່ອນທີ່ຊິນອນມັນບໍ່ໄປຫາຢູ່ຫາກິນອີ່ຫຍັງແລ້ວ ສະມາທານສິນດ້ວຍຕົນເອງ ເນຍ ສະມາທານສິນ ໄຫວ້ພະຊະ ນະໂມສາມຈົບ ນະໂມ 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 ຮູ້ຈັກບໍ່ລະ? ແລ້ວກໍພຸດທັງ ທຳມັງ ສັງຄັງ ສະຣັງ ຄັດສາມິ ຂ້າພະເຈົ້າຂໍຕັ້ງຈິດເຈດຕະນາໃນການຮັກສາສິນຫ້າ ຕັ້ງແຕ່ບັດນີ້ເປັນຕົ້ນໄປ ຈົນກວ່າຂ້າພະເຈົ້າຈະຕື່ນນອນແລ້ວເລີກກັນ ຮູ້ຈັກບໍ່ລະ? ຕັ້ງ ແລ້ວກໍນອນພາວະນາໄປເລີຍ ໃຫ້ມັນຫຼັບໄປໃນລົມຫາຍໃຈ ພໍຕະຕື່ນຂຶ້ນປຶບ ລີບກັບເຂົ້າມາລົມຫາຍໃຈທັນທີສາກ່ອນ ເພື່ອເກີດຄວາມຕໍ່ເນື່ອງ ຈັກວ່ານີ້ ເຮົາຊິໄດ້ເຕັມທີ່ ກໍບາດເຮົານອນແລ້ວ ເພາະວ່າມັນບໍ່ມີແນວອື່ນມາກວນ ມັນຫຼັບ ຈັກວ່າລະ ມັນຫຼັບໄປໃນລົມມັ້ງ ຫຼັບໄປໃນອຸນາໂລມມັ້ງ ກໍແລ້ວແຕ່ທີ່ຜູ້ຄົນເຮັດໄປແລ້ວ ຕື່ນມາປັບ ລີບກັບເຂົ້າມາໂລດ ມັນຊິຕໍ່ເນື່ອງຂອງມັນເອງ ແຕ່ວ່າໃນລະຫວ່າງກາງວັນ ກໍເຮັດມັ້ງບໍ່ເຮັດມັ້ງ ຈັກວ່າລະ ເພາະວ່າຊິຕັດສິນໃຈເດັດດ່ຽວເດັດຂາດອອກມາເລີຍ ມັນດັດເດັດຕັດບໍ່ທັນໄດ້ ແມ່ນບໍ່ຊັ້ນ? ມັນຄາອີ່ຫຍັງ? ມັນຄາອັນດຽວນັ້ນແຫຼະ ແມ່ນບໍ່ຊັ້ນ? ຄາອັນດຽວນັ້ນແຫຼະ ມັນຊິໃຫ້ເວົ້າ ພໍເຂົ້າໃຈແລ້ວຕົວະ ແຕ່ວ່າຄົນຊຸມື້ນີ້ມັນໜາເນາະ ເລີຍຕ້ອງເວົ້າ ມັນຄາຫູຍ່ຽວນັ້ນແຫຼະ ບາງຄົນແປບໍ່ອອກເນາະ. ຕາສິນ ເຈົ້າແປໄດ້ຫຼືຍັງດຽວນີ້? ໄດ້ແລ້ວວະ? ຖ້າແປບໍ່ໄດ້ ຂ້ອຍຊິເວົ້າໃຫ້ຟັງ. ນັ້ນແຫຼະ ເອົາ ສະມາທານ.